alrededor de Bob. Na tau ngai a juga. Bayan di mewe ani. Migda wong dolu. At the memorial doyo wong dure. Adi. Migda wong yap. Tesuagi nga ulu. Sadi mi di karat. Tumi bikwi anda babi zidi na nabi mita ba asashi. This I live at the yahoo. Chow me, no me, no. Tama said that, what the nazo. Tama said that the yahoo, but Tama Uzu Zaho. As a Buddha, what I live with the elevator, Tama said that the yahoo, Lena Tabi Gala, and I mean that the Manganet, the power of the Marbez, all over you, Dija. The Buddha was a little bit of a problem, but the mass still has a car, the guy is a majesty, do it. Body is here, my ballet. Listen, a good year. Lada, lada, hard. Korea, Korea, change home, be together. We move the yada, Kanzare. Listen, come out with a city, I'll be. แต่ก็ว่าลุงอ่ะลุงมีอาลุงอ่ะเล็กขนาดไหนเนี่ยนิสสาปมังกาโนปะดูมามันยืนไหนเนี่ยตะกะลุงนี่ตะลุงปฐมสะทวนอ่ะที่สิราจีเบ็ดเบ็ดลุงเลยตะบุทธะกูไร เสื้อเสียเลยขาจ้ะแล้วตะลุงเลยลูอกุลุงมาเล็กขันไหนเนี่ยมานี่เลยสุดสุดเลยตะบาวะธรรมทุกข์ปฐมอุสุอีจีไอ้เหล่านี้นัมเบอร์1กันนี่หมานท่าลงสิเนี่ยนัมเบอร์2 3 4 สติเนี่ยอกุลุงหยอดมาไอ้เหล่าอกุลุงนี่4ติมกะเว้ยเนี่ยธรรมขันธ์อ่ะอ่อ 你知道吗？这是个老累的，不要。累的呢，过夜出来了。哎，你待那下来干嘛？巴地。路牛牛牛啊，来看。不读干嘛？没人来的呀。哎，你阿妈累的苦苦。 老大不要，把他妈都不用想，大哥这个阿姨身上去不都来了？你这个老妹啊，不都？哎，那个娃娃大爷是他婆的，不老家伙嘞，是说不要么不应该，你帮那长脚娃子阿比罗，把他阿姨抱了。哎，那娃娃大爷是哪个的？怎么老给下的呢？他旁边的这些地方呢？他娃娃呢？这娃娃乱尿裤。 给啥的？哎，你给啥的？身上没脱的。哦，你乌拉巴代个，把嘞，科马代、罗马代，啊啥事的？谁个？阿比什么？冲咖个嘞？尼亚里个啥比罗？印尼阿那个，给个棉花的啥去？阿比什么的？公龙手比罗，小比罗，手细比罗，几来人？这个阿里的老多。 哎，你这个阿里阿个困难表给的，但是，那都话阿公龙阿六看得的，你知道这个阿里的，这个阿里的亚比达在龙马大个，朋友表示他好大白路的，表嘛不好，痛苦。哎呀，不知道这个阿里老马哪块地个把住嘞，痛苦。 哎，老弟，可把路上的我们表呢？你这样下比较好嘞，没得我多嘛，可怜啊！过年家的我爸都阿都是的，马哈南都，阿啥事的？别说给俺屋嘞，搞他妈培养的，阿龙超越，免得欠三米的，你讲。等我阿龙阿路的我陪他，阿弟路阿要搞啊。
อมันเตยลูไกงก็มะเน่နိုင်เนี่ยอมันเตยကိုရှားတဲ့ခါကျတော့ဘာတွေ့လဲနံပါတ်1ဒုက္ခအဲ့တော့ဒုက္ခကိုဘယ်သူကြီးမလဲလို့ဒီပြေးတာထဲမှာလူတွေအများကြီးတယ်တယောက်စီတယောက်စီအကုန်လုံးခေါ်မယ်ဒုက္ခနဲ့ယူတယ်ဒုက္ခမပါတဲ့လူရှိမလားမရှိဘူး ဒီလိုဒီတော့ကတော့လူအရေးကြီးတဲ့ဒုက္ခဖြစ်ကြကြဘုရားကနံပါတ်1မှာအပြည့်ဒီလိုအားလုံးကသိကြုံပြီးတဲ့ကာလလက်ခံနိုင်တဲ့တရားအကျိုးမှာဒုက္ခအဲ့တော့ဒီအမှန်တစ်ခုရပြီဒုက္ခဆိုတာဘာလဲဆင်းရဲတယ်ဆင်းရဲတယ်ဆိုတာဘာဖြစ်တာတော့ဟောတာလိုက် ဒီလိုသုံးတဲ့စကားလုံးသူတို့ရှာရအောင်အကုန်လုံးကလက်ခံနိုင်တဲ့စကားလုံးတို့လို့ဒီအကုန်လုံးကလက်ခံနိုင်တဲ့စကားလုံးကဘာလဲအလိုမပြည့်မှုကြီးဒုက္ခဘုရားတို့သစ္စာလေးပါးပါတွေ့ကြတယ်မလားလို့ သာတိပိဒုက္ခသရာပိဒုက္ခပြာတိပိဒုက္ခမရဏပိဒုက္ခတမျိုးပိယိဝိပြောကောဒုက္ခအပိယိတံပြောကောဒုက္ခရပိသနာလောပတိတံပိဒုက္ခတမျိုးသံခိတိနာပိစုပါရနက္ခာတာပိဒုက္ခတမျိုးအဲဒီဒုက္ခသုံးမျိုးနဲ့ကဒီတဘောဝဒုက္ခကြီးတွေဖယ်ထားနံပါတ်3ဖြစ်တဲ့ဒီအပိဓမ္မဒုက္ခကိုဖယ်ထားကျန်နာပါရှိတယ်ဆို အလိုမပြည့်မှုဒီဒုက္ခအဲ့တော့အလိုပြည့်စီအလိုမပြည့်တဲ့ဒုက္ခဆိုတဲ့စကားလုံးလည်းပဲတကဘာလုံးကသိကြုံပြီးတော့လက်ခံတဲ့တရားဒီတော့ခုနပြောတဲ့ဒုက္ခဆိုတဲ့စကားလုံးကိုတကဘာလုံးကလက်ခံပြီအဲ့ဒီဒုက္ခလုံးကလက်ခံတဲ့ဒုက္ခဆိုတဲ့ဟာဘာတုံးဆိုတော့အလိုမပြည့်တာဒုက္ခ ဒီကတော့လည်းတိတိတူရဲ့အထုတ်တာရခေါ်တဲ့အတိတ်ကိုဖွင့်ပြခြင်းများရှိရင်မထုတ်ကြပါနဲ့။ဦးဇေရုကိုယ်တိုင်ကသူ့ခေါ်ပြီးတော့ကြည့်တော့ပြန်။အခိုင်မာဆုံးသောကလုံးကအဲ့ဒီဒုက္ခရဲ့အလိုမပြည့်မှုဒီဒုက္ခ။ဒုက္ခဆိုတာကသဗ္ဗဗျာပြီးအကုန်လုံးလက်ဆက်ဆံတဲ့တရား။ဟုတ်လား။ဟိန္ဒူ ခရိယဗုဒ္ဓဘာသာယေအစရှိသည်ဖြင့်ဘာသာဒီအမျိုးမျိုးဘယ်တော့ကွဲနေနေအကုန်လုံးကွဲနေတဲ့ဘာသာတရားတွေကဘာကိုအတိမှပြုတယ်ဒုက္ခတော့လူတိုင်းကလက်ခံနေအဲဒီတော့ဒီငူတဲ့အခါနဲ့ရည်တဲ့အခါဟာနှမျိုးရှိအဲဒီငူရာကြီးကကွဲပြားသေးတယ်ဗမာငူရာနဲ့ကလားလေးငူရာနဲ့ကတိတ်မထုတော့ဘူး အဲ့တော့ငူရာကြီးကကွဲပြားသေးတယ်ဗမာငူရာနဲ့ကလားလေးငူရာနဲ့ကတိတ်မထုတော့ဘူးဟုတ်လားအင်္ဂလိပ်ကလေးငူရာနဲ့ဗမာငူရာနဲ့မတူဘူးမထုဘူးအဲ့လိုငူရာရဲ့ရည်ရာရဲ့ဒီနှမျိုးမှာလက်တော်ရီကအကုန်တူကြတယ်လူဒုက္ခနဲ့ဒုက္ခဆိုချမ်းသာနဲ့ဆင်းရဲမှာလူတိုင်းလူတိုင်းကအကုန်လုံးကလက်ခံတဲ့တရားဒါကြောင့် သစ္စာလေးပါးကိုကြိုင်တော့မယ်ဆိုတဲ့အခါကျတော့ဘုရားကပါစကိုင်လဲဆိုတော့ဒုက္ခသစ္စာစကိုင်။ဘာဖြစ်လို့ဒုက္ခသစ္စာကိုစကိုင်ရတယ်လဲဆိုတော့ဒီဒုက္ခသစ္စာကိုလူတိုင်းကအကုန်လုံးကလက်ခံကိုနေညကစပြီးတော့အသည်စီအထိပြစ္စကိငါဥအနာမထိုင်ပြီးတော့နေတဲ့ဂေါရမဘုရားအဲ့ဒီ၆ရောက်သောပုဂ္ဂိုလ်များတို့ဟာဒုက္ခဆိုတဲ့စကားလုံးကို သဘောမကွဲပဲနဲ့ညီညီမျှမျှသဘောတူကြအဲ့ဒါကြောင့်ဒီဒုက္ခဆိုတဲ့စကားလုံးလေးကိုသိသိချာချာမှတ်တာအဲ့ဒီဘယ်လူမျိုးပဲဖြစ်ဖြစ်ဘယ်ဘာသာဝင်ပဲဖြစ်ဖြစ်ဒုက္ခကိုအတိအမှမပြုတ်ပဲနဲ့ဘာသာတရားရဲ့လို့ဆိုတာမပေါ်နိုင်ဘူးဖောက်ရောင်လဲဆိုတော့ဒုက္ခကိုဖော်ပြမှာဒုက္ခကိုပေါ်လာ အဲ့တော့ဘုရားဘာသာတွေကဒုက္ခကိုတို့အခု နားလည်ကြပြီ
Zadi, Padidri, Ajani, Duka, Zara, Uyajani, Duka, Jadi, Nayajani, Duka, Marana, Biajani, Duka. The Diduka Lenuga, but do both of Lumale. Kabaloga Dema, a diesel of the bushes. Anasi did the Payataki, Guromia, Shizi, and the Sidi Paya, Zadi Dama, Zaradama, Zadi Dama, Marana Dama, Eddie, Tokaji, Lugun, Lubam, Maluku. But out of the woods, Bogu, where people Muya, the Duka Kaza Bibi, Naya, the Duka Kaza Aleume. They are the Duka, now so many Mocha, Mantuya, so that any of our Duka, what would be in town? Any of our Duka, I look with them, oh. I don't know what I'm saying. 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 I ด้วยส่งบังเบิดเสียกันเนี่ยยังมีดูดูข้อเสียหายไอ้เจ้าไม่ใช่มันนี่แต่อายุกูจะบอกมาจ้าเลยอายุเนี่ยดูยาละดูข้าไอ้เจ้าลูกเจ้ากูรู้หมดเลยนี่แต่สัญญาแต่สัญญาเนี่ยกูรู้ตั้งสิ่งที่ไม่ใช่ลูกเลยว่าอะไร กูไม่ได้เรียนรู้เด้อปองเป็นในทายาจีนนี่ทุกข์เอาดาตะบาวะนี่จะไปแล้วมาเตะเลยจ้ะมาเตะเลยจ้ะเนี่ยบ่มีรู้อยู่มีชาตอกขาเอาดูเบี้ยเปสิดาดูซะบิดิผิดดาดูไอ้นี่ดาตะบาวะนี่มาแล้วตุ๊อะดูไอ้นี่ก็บ่ได้อะไรอกุโลไปชุ่มนี่ดิสัตว์เลวะเตยอะเนกะปฐมอารมณ์ผิดดิตะบาวะทุกข์จีเลเจอ่ะพะย่ะโหลมาเสี่ยวอยู่ไม่อยากดิทุกข์ดิ ไอ้นี่ทุกข์นี่กูรู้พระองค์ก็บ่รู้ว่ามันเลยนี่เอาลงตัวบีนี่เอาลงสรว่าญาติปฏิสิริเลียจีอ่ะทุกข์ล่ะทุกข์ล่ะสรว่าติอ่ะสรว่าอุญาญีอ่ะทุกข์ล่ะทุกข์ล่ะญาติญาญีอ่ะทุกข์ล่ะทุกข์ล่ะมรณะเตยาญีทุกข์ล่ะทุกข์ล่ะสรไอ้นี่ลูกนับคู่ นับไปควบไปดิมีจริงนี่ลิสาเลบาเดกะตบาวะทุกข์ญีติบุชาวๆหมู่ก็ดูว่าชาวลูกเปียเบลอกเบลอกนี่กองเนี่ยลูกพี่ๆคันไตลูกไม่ได้อ่ะไอ้เจ้ากบ้ามาดิกูอุจิโซโซเลยชิมินนี่ปองแกบีพญาดิปองแกบีปู่แกบีไอ้นี่พญาดิอ่ะกูฉิดล่ะไม่ฉิ ไอ้ที่โกจีได้ชิมินนี่ก็ชิมได้ล่ะไม่ชิมบ่เจ้าไม่ชิดาเลยสรุปดิญาติธรรมผิดล่ะเฮ้ยสราธรรมสรุปอู้อ่ะมั้ยไอ้ที่อู้เนี่ยสราธรรมบ่บ่ไล่ญาติธรรมสรุปน้ำหมู่ก็เลยไม่นอกก็แท้ๆไม่กว่าไล่ล่ะไอ้ที่ญาติไล่ล่ะปี้ได้นอกมามรณะสรุปลืมหมู่ก็นอกก็ไกลไอ้เราเสี่ยวลงไม่อ่ะอกุณะเปล่าเลยดิ มาชิมนิดเดียวอายุกามกุโลเนี่ยไต่ส่งมีอะไรนี่ทุกข์สุดาดิรออัปปิยวุฒุมะทาให้ชิดเดมงเกลุสุดะสะกะลุงไม่ต้องรู้สิอัปปิยตัมปโยกะมาชิมนิดเดียวอายุเนี่ยปองติไต่ส่งมีอะไรนี่ทุกข์สุดาไม่รู้หูล่ะอะไรรู้ตัวล่ะปิยีหุติยอกอทุกข์ ชิ่นนิดเดียวอายุกลางกุ้งนู่นเนี่ยกิริกวายะจีนนี่ทุกข์สรว่าชิดดูมุ่งมุ่งมาท้าเองดิทุกข์ก็ลาวาอูล่ะไม่ลาหรอกไอ้แล้วนับบัดบ้องมาบาเลยยามไปซานะแล้วดิตันปิทุกข์อะจีนอลุอลุชื่อเนี่ยอายะไม่อยากจีนนี่ทุกข์
ไอ้เราลูกเสียอะไรอย่างกูลูกดูดิลูกดีสิปัดตัวดิมาเสียละโอ้โหโอ้โหพี่อเมริกาอเมริกาเนี่ยแทบจะไม่กล้าสาบิดเลยยังไงที่อันนี้เรื่องอะไรชาวเซคอนเซอร์สาบิดเลยสิ่งเดียวไม่กูดิเบอร์ที่เบอร์ละก็เบอร์ชิงก็อาเปียลูกสาบิดก็รู้เลยเอ็มจะวันเดียววันเดียวที่เกิดรู้เลยสุดละสิ่งละไม่ใช่ บางทีเราจะลูกตาจะว่ามาดีได้ยินว่าธรรมะจะหาบ้างเลยลูกดีเปล่าไม่ดีเลยนั่งรถขับบ้างเฉยๆเอาล่ะนั่งรถขับบ้างก็เอวเราจะมาเอวเราถ้าทุกข์ละฮัลโหลเอวเราดีอย่าลืมลูกเลยสุดเลยตบเอาอะไรมาได้ที่สามอายุมีอะไรเราเลี้ยงอะไรเราเลี้ยง ไอ้ที่จะบอกว่าที่เนี่ยที่จริงเนี่ยปีญาอาปีญาอะลูซาดาชีเดนาดีกูอะกงลูกเปิดทุกข์ใจปีญาไม่ใช่ไหมส่วนปีญาวิบิโอกาดุขามิใช่มองดูสิเลยอาปีญาแต่บอกว่าไม่ใช่เลยอาปีเรศตามไปโยกก็ดุขอสุดไม่ยากปีญาเราอะลูไม่ดีอะลูใช่ไหมอะลูไม่ดีเองดุขอสุดหรอดุขอะไรเนี่ยลูก ไอ้เด็กอาลุงเอาอยู่เดียวเขาจะดีดีอาบ่เป็นอาลุงไม่ดีมือดีดุขะสุดเด็กอาจีเดียวก็ท่าเสียอาลุงไม่เอ็งก็ดุขะอาลุงไม่ดีสุดอาลุงไม่ปัจจัยมันรู้ใช่ไหมอะไรจะว่ากันอีกทีเนี่ยดุขะจีนมาดอาลุงดีดุขะอาลุงไม่ดีบ่มีดุขะ เออเราเรียนดีอัลลูมัชชีบูบูดากาไล่ยุ่งยากอัลลูสานาสุดาบ้ามาไม่รู้มันรู้จริงเนี่ยรู้จริงปาพิมเนี่ยดุขะเออเราเรียนดียังไม่สานาสุดาดีรู้ชีบูดีดุขะเออที่ดุขะต้องมีก็ว่าอะไรดุขะ แต่เนี่ยดุขะมองกูอุ้ยเนี่ยดุขะจีดุขะมาจีดุขะข้อท้าเลยตะมุ่งท้าเลยตะมุ่งดีดุขะปัจจุบันเดียวกันเนี่ยดุขะจีเลี้ยงอยู่กับตะบ่าวดุขะอะกูดีดงอยู่กับว่าหาดุขะบางครั้งเดียวน่ะเป็นสุบาราเนี่ยท่านอาบีดุขะอะไรต่างที่อาไปกันอาจจะอาเปลี่ยนลุยสุยาเลย ขันธ์5บาทุกข์อสวรรค์นี่ตัวว่าตัวขันธ์5บาทนี่ทุกข์นี่ก็ขันธ์5บาทกูทุกข์ตัวสุรุไม่อยากรู้เอ้าอย่าขันธ์5บามาเลยพระญาติน้ำมาอุดิตนาลีตัดทายอสวรรค์นี่ตัวว่าตัวอุปาทานนี่ตัวว่าตัวขันธ์5บาทนี่ทุกข์ เอ็ดดี้เราดีขันธ์5บาอยู่เป็นขันธ์5เนี่ยขันธ์5เป็นเนี่ยขันธ์5เป็นขันธ์5เนี่ยขันธ์5เป็นขันธ์5เนี่ยขันธ์5เป็นขันธ์5เนี่ยขันธ์5เป็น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 ข
Any of you, my dad, have been a cat. Do you know they are with Sissy Lady Buyaga? I swear by it, Kanangawa, Duka. I swear by it, Kanangawa, Duka, so the name Duka, Shalom, Lulu, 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 ဒီတော့ဒုက္ခလို့ကြီးဒီကအရင်ဘယ်နဲ့လို့ရမလဲဒီစကားလေးကိုပြောမှန်းခါလိုက်အစွဲပါတော့ခန္ဓာ၅ပါးဒီဒုက္ခဒုက္ခလို့ကြီးအစွဲပွာတော့ခန္ဓာ၅ပါးဒီဘာဖြစ်မလဲ
ไอ้เจ้าอสุรปาโลขันธ์5บาดิทุกข์อสุรปาโลขันธ์5บาดิทุกข์ไอ้เจ้าดิทุกข์ซะแล้วนิพพานน่ะฉันตาอยู่ยะบ่ด้วยดิตะสา4บาเนี่ยหนีพี่แล้วตะกาจิดิลุจิมาสิไม่ล้วยพูล่ะ ตะละเลบ้าบ่าลงอ่ะมะเลตะละเลบ้าก็อสวกกว่าเอาลงอสวกกว่าเอามาบ่าดิลงมาดูหัวดิลงดิอะไรลงอกโลชอบอยู่กูเทราโกลงอยู่เลยเนี่ยจ้ะกระบาลกกาจิตัวมาฮินดู ไอ้เรื่องนี้อสวยว่ะขันธ์5บาสิเลยไงขันธ์5บาสวยเลยไอ้นี่อสวยปานี่เลยทุกข์ဖြစ်ပြီးတော့อสวยปานี่တော့ဒီလူมาပါတယ်ဆိုပါတယ်ပထမဆုံးတရားကြီးတွေလူมาကြီးအမေမိုးရတဲ့ကအစွဲကဒီ အမေမိုးရတဲ့ကဒီခြေကမိုးတယ်ခေါင်းကမိုးတယ်ဆိုပြီးတော့နှမျိုးမိုးတယ်မဟုတ်လားဟုတ်လားခြေကဘွားတယ်ခေါင်းကဘွားတယ်အဲ့ဒါခြေကဘွားများရတော့ဒီဟောပါဦးဒီလက်ကဘွားလက်ကဘွားတကူးရှိတယ်အကျိုးတင်တာနှိမ့်လိုက်ရောက်တယ်အဲ့ဒါတော့လူတွေကစွဲလာတာ ဒီကောင်းကောင်းကောင်းကတမျိုးခြေရောက်ကတမျိုးဒီတော့ဒီလူတွေမှာကောင်းမှာစပယ်လေးဆိုရင်အင်မတန်ယူစီရတယ်ချစ်ခင်ရတယ်မြန်လို့ရတယ်ဟုတ်လားတသလာနဲ့နေတဲ့ယောက်ျားရောက်ပြီးမှရောက်အကုန်လုံးပေါ်လေကောင်းမှာတလာတော့ဦးစင်းကိုဖုန်းကြီးပဲရှိတယ်ဟုတ်လားဘယ်တော့မှလို့ဖုန်းကြီးကတော့ရည်ရိပ်ချပြေးတာအဲ့ဒီတော့ဒီတသလာလုံနေတဲ့ဒီစပယ်လေး လူတွေကအင်မတန်ယုံနေအင်မတန်မုန်းနေအင်မတန်ဒီဆက်ဆုပ်တဲ့ပစ္စည်းဖြစ်သွားတာချက်ချင်းဖြစ်တာကောင်းပေါ်နေတော့ကအင်မတန်ဟိုဒီညှို့ရမှာဒီဒီပြေမေးရအဲ့ဒါလေးကကျုပ်ပြီးတော့သမင်းစားတဲ့ဗကံများတဲ့ရောက်လာရင်ချက်ချင်းကောက်လို့ကိုကောင်းပေါ်ကစွေမှန်ပြည့်ရတာဘယ်သူမှထွေးလို့ရပါလို့ပြီးတော့မပြည့်ရတဲ့တို့စားရတာမဟုတ်ဘူး ပဲ့တဲ့ဒါကြတော့လုံးတယ်အဲ့တော့ဒီပစ္စည်းကကုန်ပစ္စည်းမဟုတ်ဘူးလားဒီပေါ်တော့ကအဲ့မနာခေမင်မင်ဖြစ်နေတာဘယ်လောက်ခေမင်လဲဆိုတော့ခင်ဗျားတို့ဒီယောက်ျားပဲဖြစ်ဖြစ်မိန်းမပဲဖြစ်ဖြစ်ဒီအလှူသားလိုပါလို့ပေါ်တိုင်းပေါ်ရလို့သွားမလို့ရတယ်လားပြင်းစင်ပြီးတော့ဟာကြီးပိုင်းလှုပ်ထွက်လာတဲ့အခါစပွေမွေးသွားကိုကဆွဲကြည့်ကြမှာအဲ့ဒါလူသတ်ထားတဲ့နာလေးဥပါဒံအစွဲလေးရှ
ผัวฉี่ฉี่เด้อไอ้เจ้าฉี่เด้อแล้วจะไปหาตัวไปแล้วมาฉะได้จ้ะไอ้เจ้าหลบเปลี่ยนเนี่ยฉันน่ะดิเบิกอ่ะซวยแล้วตานนี่ไอ้เจ้าซวยป่าได้จะไปหาทุกข์ผิดฮั่นน่ะแล้วเจ้าหลุนน่ะจ้ะแล้วดิกูจะไปเลยกูนี่จะแล้วน่ะยิดเด้ ပြီးတော့လူသားလူသားနေပါတဲ့နေရာသွားလွန့်ပြတယ်နင့်မိမှာကြောက်ပြီးတော့ခုကတော့ကျုပ်တို့တခါတည်းသွားကြည့်တယ်ဘာလဲဟိုစပင်ညဆိုင်မှာစပင်အမျိုးမျိုးပါဗျာခုမနဲ့နေကြီးညစ်နေကြတာဟုတ်လားအဲ့ဒါလောက်ဒီကိုကောင်ကစပင်လေးရာဒီ
Emadan Bitan, Swishi. Come on, Niluna. At a bachata. Come on, she don't let the guy eat his way. Come on, I think I'm the holy way of life. Josie Avila. A cool canal machine is busy at the day. A good old. The rabbit is up, is that ever bashi? The twisty. True fancy. May you. May you. I don't need to have idea. I don't need. But that's her. Go with that her. The doom. Pongo is a chair. Then you don't find you from a door. I don't mean so long. The yard is a short on it. I see it through the sea. Tabroo down, Lady. Broom down. I don't use the idea. You didn't come out with the night evil. Najima di jadi wa yo ngal mayung ama si su lo le do ji lai di le du lo mayun le mu ba di ma di jadi lo wa mayun lo ba di jadi ya do lo mi lo pa su du bi le ka ja hu dai twa ka na to ka a di tai na ha twa khwa la ma su lo mo khwa bu du a ma wi so le yu du ho la di yo ka ko wi so le yu du la mo du du le te yi อะไรลูกได้ลูกได้ไอ้เจ้าหลอกดิขันธ์กูนี่มาชื่อนี่ดิกูปิสินี่กูเว้ยลูเนี่ยกวาดว่าโหลตะชวาออกยกได้ขาจ้ะตาปิแล้วยวนลูเนี่ยกวาดเลยยวนเลยลูเนี่ยกวาดเลยยวนเลยห่าล่ะไอ้เนี่ยปิสิเนี่ยลูเนี่ยหนีลาเลยชิเสียเปิลูเนี่ยหนีลาเลยชิเสียเปิลูเนี่ยหอดิก้าวหมอบอกนี่ตรงอ่ะอะเจซู เออแล้วดิกูขันธ์กูมากูชื่อปิ๊ดพอกติพอกเปลี่ยนกูอ่ะกูอะเทอเมียนล้วยปิ๊ดอะซ้วยเนี่ยอุปาทานเนี่ยผิดปิ๊ดแล้วหนีจักขันธ์5บาได้มาสะเปญอ่ะอุปาทานชื่อเห็นสะเปญทุกข์หมดล่ะอุปาทานไม่ชื่อเห็นสะเปญก็บาทุกข์มาไม่มีอุปาทานชื่อเห็นตะกาชื่อนี่กูมาชื่อนี่จักทุกข์ ဘုရားဘုရားများကြတော့အကုန်လုံးရိတ်ချထားတာမဟုတ်လားလို့ဇပဲ့အတွက်ဘာတို့ခါမှမရှိဘူးအဲ့ဒါတော့ပြင်းပြထန်ထန်ပြီးကိုယ်မှရှိတဲ့ပစ္စည်းတွေအကုန်လုံးကိုခန္ဓာကိုယ်တို့မှရှိနေတဲ့အခါတုန်းကမယုံဘူးဒီခါတွေပရတော့ပတ်တာ ဖရာဟောပြခဲ့တာပင်ခါရဓမ္မလို့ပရတုအပြင်ဘက်ထုတ်ပြီးတော့ပတ္တကြည့်ရှုရမှာအဲ့တော့အင်မတန်ရှင်းစရာကောင်းတဲ့ဒီခန္ဓာကိုယ်ကြီးကိုအလဲကောင်တက်တဲ့ကနေတကယ်တမ်းနေနေဟွက်ချပြီးတော့အယေတုတွင်းအယေဘဆုတ်ပြီးတော့ဟိုဘက်ပြီးပြည်နွားလေရေများထုတ်ဆုတ်အကုန်လုံး လူဒီရဆုတ်ရအဲ့ရရပြီတော့ဒီနေဘူးမှာလှမ်းအဲ့ဒီဒီကလူရရတယ်လူပစ္စည်းတွေအဲ့ဒီပစ္စည်းတွေသွားချထားလိုက်ဘာလာလဲရင်မဘဲရင်ကိုဆမသုံးလားအဲ့ဒီတော့ မကောင်းတဲ့ယမဘဲရင်တို့ဘာလို့ယင်ကောင်းလို့လာနာပြီးတကားတော့ကြလာပို့လောက်လာပြီးဘာတွေကြပုတ်ကူအဲ့ဒါတော့ကြအောင်မြင်လို့ရှိရင်ဒီခန္ဓာကိုယ်တွေကပစ္စည်းတွေဟာဘာတွေတော့ဆိုတာတကားကြီးတွေဒီကမကြီးရေးပြီးတော့ဒီတော့ကတကားကြီးတွေဘာမှမသိဘူးမသိတာလည်းမသိအောင်လုပ်ထား ဒီနေရာမှာအပြည့်ဒီမှာသဘောတရားကဘယ်လိုဖြစ်ရလဲဒီချုပ်တဘာဝဓမ္မတွေကမသိနိုင်အဲ့တော့မသိနိုင်တော့ကဒီလက်ညှိုးလေးထောင်ထားတဲ့အထက်မှာပထူရာဘောဒီလိုဝါရောဆိုတဲ့ဓာတ်ကြီးလေးပါပါတယ်
Eddie Daddy Leva, who? Yeah, little Daddy Leva, a son. Yeah, little Daddy Leva, a son. Sia Madea, do. Nama Bina, we got her, do that. Let you. How about my let you look for the English about the poor thing out? Hana, Eddie Ali Ali. Pabian was. Nama Bina Dalade, Hajado. D. Let you live, but we just aboard that, disorder, wire does it. That you leave us through, bong with you, a chow with pit of Bunga and Bora, the Plantana didn't have to call it. The hour with me, Tabriz out of the moon. You know, maybe I'll show you the same to you. The same, and how do you pull the care? I know, pull the care already. You know, ยอดเดขาจ้ะดาวนี่ซาลีวากะนี่บ่ชมซะบ่กุ้งพอจ้ะเอ้อดุขขากูโกรังก็พุ่งซะได้หานี่ทุกข์โลเทียงลุกขาเอ้อดุขขาโลเทียงลุกขาได้ขาจ้ะบ่ผิดแล้วซื่อบ่มาเลยเลี้ยงคุณน่ะบอกได้ซื่อเอ้อดิดูว่าตะเนวะทุกข์บ่มีอยู่เอ้อดิลุ โกขานากูมาผิดบ่ล่ะเด้ยอกาอุเรนาจ้ะอะญูญูเนี่ยกูซ้าพี่แล้วทุกข์ชาแล้วดูธคานากูนี้ตะคู่ลงมาสิเด้เกตาล่อมานคารานาตะซ่อซะสิเด้ต้องแต่บ่าโลปดถาซะดิอ่ะสู้อุ้ยดิอ่ะเบลูเว้ต้องชะจี้ๆเบลูเว้นิดเดเสียก้องๆซ้าเสียตอกเสีย อัตถ์ศีรู้อย่าอัตถ์ศีรที่ศีรทุกข์มาอุเรนุขันธ์กูอ่ะไม่ถั่วเอ้อนี่โหลไม่ถั่วได้ด้วยไผ่ดากะอกูญีกูยูญีโหลไผ่ดากะบาลกะจิมาชีเดอะกะบาลกะจิมาชีเดอะสาเยยีเยลีเยซุเดอะดิลีญูเนี่ยตั้วปิโหลเอ้อนี่ลีญูเนี่ยมาอสามาตะกายีโหลจิอสาซะรออมีญูโหลเลยทะเมนดู เฮนูหมုံนูเปนนูตีซาโดอะดิอะซาเยซูราวะอะซาบอมาซวยดะลอกเยบอมาละอุบาระซวยฮั่นตะคานัมเบอร์ 哎呀，巴萨没工分的，阿拉家呀的比西亚个，阿高中比西没工了，阿高中比西，对，乌镇的这个阿姨，这个妈姨，修理的好的，那靠那修理的厉害，白家个把老家个那边，阿拉家呀，巴萨的娘没必要，哎呀，阿拉家呀的里里边修山瓦还是不要开一万的。 คุณจะรู้ดิโลกหลุดตาแล้วอดเปลี่ยนน่ะดิอัตถ์ไม่อยู่แล้วสรุปอยู่บาแล้วไม่มีอยู่สติฤทธิ์อยู่ห่อล่ะสติฤทธิ์อยู่เลยอัตถ์เสียเอาอยู่แล้วอยู่สิล่ะฤทธิ์เจ้าเอ้อเราอย่างนี้อสวะอเนกุปิสิอัตถ์เนี่ยปัตติปิแล้วอายุอุตมะวิญญาณะဆိုတဲ့ 第四版，你到底说了五百人是哪里？啊，啥说了？二说了，三说了，啥子的？哎，对了，啊说，这苦逼的苦，苦逼的苦，不不不不，不了，那多少的路？累着了，啊说没事。哎，你啊说没事的，累不？这万一输不了，这万一，冲哪有事业？哎，对了，干嘛的？抢哪的？ ดูเราก็ไม่อยากรู้เนี่ยๆขันธ์5ทุ่งไหนเด้อซะแต่อดิตบาวะนี่ยะเอ้อล่ะยะดิขันธ์5ว่ายะนี่ได้เว้ยทุกข์บ่บ่ครับขันธ์5ว่ายะนี่ไปแล้วอดิขันธ์5ว่าอปอมาไม่ซวยหิงทุกข์ผิดบ่ไม่ผิดอ้ายอดิดึกะละงว่านี่ยะดิ ဘာဖြစ်လို့တရားနာနေရတယ်ဆိုတော့အမှန်ကအဲ့ဒါပဲကိုယ်ခန္ဓာကိုယ်မှာရှိတဲ့ရုပ်ဝေဒနာတင်ညာစကားကဝိညာဏဆိုတော့အဲ့ဒီ
นาบูบอมาอสวยละยอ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 
ကနာငါးပါးဒီဒုက္ခကိုဆိုသည်ဖြင့်အစွဲကွာသောခန္ဓာငါးပါးဒီဒုက္ခအဲ့ဒီလိုတဘာဝအမှန်ကိုသိခြင်းအဖြစ်မိမိကိုယ်တိုင်ချမ်းသာနဲ့ဆင်းရဲဆိုတဲ့ဒီနှစ်ခုမိမိကိုယ်တိုင်ကတောင်းခံပြီးတော့မိမိကိုယ်တိုင်ကကြိုးစားအထောက်ယူရမယ်တရားဖြစ်ကြောင့်ထေရှားတယ်အဲ့လိုထေရှားခြင်းရောက်ပြီ အစွဲမပါတဲ့လုံငန်းကိုလုံကြလုံငန်းကဘာလို့ဖြစ်လဲအဲ့တော့ဘုရားဘာသာလူမျိုးတို့ဘယ်ဖြစ်ဖြစ်ဘယ်လူမျိုးပဲဖြစ်ဖြစ်လုံငန်းကကုသိုလ်ရဲ့အကုသိုလ်ရဲ့နှစ်ခုရှိတယ်ကောင်းတဲ့အလုပ်ကမကောင်းတဲ့အလုပ်ပဲရှိအဲ့တော့ကောင်းတဲ့အလုပ်နဲ့အစွဲနဲ့မလုပ်နဲ့ဟုတ်လား အဲ့တော့အင်္ဂါနဲ့လုပ်ကိုဆွဲတဲ့လုပ်ကိုတက်ရှင်တက်သွားအဲ့ဒါကြောင့်အဆွဲမပါဘဲနဲ့လို့ဥမာပြန်ဆွဲပါရင်အင်္ဂါရေးကြည့်တယ်တခါကြီးကြီးကြာဘူးမှာပေါ့အင်ကုလီမာလာခူးသားကြီးဆိုအင်ကုလီမာလာလက်ညှိုးပါ1000ပြည့်တဲ့နေ့မှာသဘူဒီပါလက်ရတောင်ကျွန်းမှာရှင်ပြန်ဖြစ်လိမ့်မယ် သူဆရာကပြောတာလေလူတွေလျှောက်သပြီးတော့လက်ညှိုးကြီးဖြတ်ယူအဲ့ဒီလက်ညှိုးတွေဖြတ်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 တက်ပြီးတော့ယူရဲ့နောက်ဆုံးပြီးဘုရားနဲ့ဘုရားနဲ့ပြီးတော့ဒီလက်ညှိုးတွေရောဘာရောကိုလို့လှုပ်ပြီးတော့ဘုရားတပည့်ခံပြီးတော့ယဟန္တာအဖြစ်ရောက်သွားတယ်တော့ပစ္စည်းမှာဘုရားကနောက်ဆုံးဘဝအဖြစ်ဖြစ်ပြီးပါ ဖရဲနဲ့တွေ့တယ်ဖရဲတရားကိုကိုယ်တိုင်နားရတယ်အဲ့ဒါကိုယ်တိုင်ကလည်းအင်မတန်မိုက်မဲတဲ့တော်ဖို့လူသူကြီးဖြစ်တယ်အဲ့ဒီလူဟာအရဒမေရဒဖို့ရောက်သွားတယ်ဒါကြားဘူးကြတယ်ဘုရားကြီးအဲ့ဒီတိုင်တဖန်ဒီဘက်ကနေပြီးတော့ကြည့်ဒါလည်းတခါကြီးဒီကမကြီးကြားဘူးသားပဲအဇာတပ္ပဘုရား အဖေကိုဓာတ်နဲ့ခြေပွားဓာတ်နဲ့ခွဲပြီးတော့စားသိပ်ပြီးတော့ရှာမိကြီးနဲ့ကင်လတ်တဲ့ရှင်ပြန်လေးအဖေသတ်တာပြီးသာရမင်းကြီးဟုတ်လားအဲ့တော့ဒီလူနဲ့ဟာအင်္ဂုလိမာရကလူပေါင်း996ကျော်ကတ်ထားတယ်သူတို့ကသူကဆွမ်းမှာ အဲ့ဒါကြောင့်ဆွဲမပါတော့ဒီအကုသိုလ်တော့ဖရာရဲ့မေညာကပယ်ချလိုက်လို့ရှိရင်ရတ္တမေရတ္တကိုဆိုက်သွားပြီ။ဟောဇာတမယင်ကြတော့နောင်တာရရတယ်အဖေသမီးလေးယင်အဖေသမီးလေးယင်တရားသဖြင့်ဖြစ်တဲ့ပိပလာရကိုလည်းဘုရင်မင်းမြတ်ကြီးငါတတ်မိလေးယင်ဖေအဖေသမီးလေးအကုသတိတိဇာဇူရရှိ ခါရုံဘာချလို့အဲ့ဒီအခုအဇာတရကလူကိုမတတ်ဖဲနဲ့သူကဘာတတ်လဲအဖေတတ်သူစိတ်ရမှာဖြစ်တာကအဖေကိုတတ်မိလို့ရဖြစ်တယ်အဲ့တော့အဖေကမှာဘယ်လောက်သိမှုလဲဆိုတော့အဖေဆိုတာကရှိသလား အဲ့ဒါကြီးအဖေဆိုတာရှိတာမရှိဘူးအဲ့တော့ဒီအဇာရကမရှိတဲ့အဖေဆိုတဲ့နာမပြည့်ရကိုတတ်နေတယ်ပြောအဲ့ဒီတတ်တာကိုကမှားနေအစွဲပါတယ်အဲ့တော့ဟိုအင်္ဂုလိမာလာက
ตัดเตกิสาลิงกูซ้นเป็ดละดีเนี่ยตะใจเนี่ยดีปัดชิเสียเนี่ยหลุดไปออกไม่ขึ้นน่ะกูล่ะโหว่าซาละกาตัวมะสิดาวอภัยกูนามะปิญญากูตัดนี่เลยด้วยไอ้อะกูเอเจกูเมียนไอ้หลุดไปดิอสวนนี่ตะกว่าโตอกูตัวปูพี่ดิสุฮะ အစွဲမပါတော့အကူကမတက်တာဘူးလားဒါလောကကြီးမှာတော့ရှိတယ်မို့လားခင်ဗျားတို့ဒီလူသားမှုလူပါလေ၃နှစ်ဟုတ်လားအဲ၃၃၄၃၅စသည်ဖြင့်ဒီလိုရောက်လာတဲ့ခါကျတော့လူပေမှုဆိုတာဖြစ်လာတယ်အဲ့ဒီသဘောမျိုးတိုင်းပဲဒီဆွဲလမ်းမှုဆိုတဲ့မုတ်တိခေါ်တယ်ဒီဟာမရှိရဲ့ มุติมะหมั่นลงสิยะตกแห่เนี่ยจูบไม่ขันยาไอ้นี่ตบาวะอไตเปอุสิพระดีตระโรมมาเลยเวดิอกุตุเนี่ยปัตตะลาพี่สิยะดิหนองดะตะผันปูปันนี่ไม่ผิดเลยอสวะไม่ผิดไอ้แล้วกุตุลุกกันแล้วเวอสวะเนี่ยลุกเนี่ยกุตุเยอสวะไม่ปาเลยกุตุเยดิโลหนูไม่ผิดไอ้แล้ว အစွမ်းနဲ့တကွာသောကုသိုလ်ဆိုတာကလောကရှိသမျှလူတိုင်းအကုန်လုံးလုပ်နေတဲ့ကုသိုလ်။အဲဒီတော့အစွမ်းမပါသောကုသိုလ်ဆိုတာကမဲ့ဝင်ဖို့ပေါက်ဖြစ်တယ်အရိယာပုဂ္ဂိုလ်များလုပ်တဲ့ကုသိုလ်။အဲဒီကိုကြွပြချမ်းသာပြီးတော့သိရင်အမတမုန်ရတဲ့ကုသိုလ်။တန်ခိုက်တင်တာပိစုပါဒနဲ့ခန္ဓာပြီးဒုက္ခဆိုတာ။ဘုရားရှင်ကတော့များဟောပြခဲ့တယ်ခန္ဓာ၅ပါးဒုက္ခဆိုတာ။ အစွဲမပါလို့ရှိရင်ဒုက္ခမဟုတ်ပါဘူးစစ်စစ်မှန်မှန်အပြည့်ဒုက္ခစစ်ဒုက္ခမှန်ကိုတခါကြည့်ဒီဓမ္မကြည့်ဒီတကယ်တိတိလူလားပြီလူလားကြလို့ရှိတယ်တထိုင်ကြီးတနေ့ကြီးတနေ့ရာကြီးမှာပဲဒီအစွဲပြုတ်အဲဒီအစွဲကွာသောခန္ဓာ၅ပါးဖြစ်သွားလို့ရှိရင် เอกันตทุกข์ตะแกเอ็งนี่เนี่ยตันติทุกข์อสิทธิ์ยะบีครับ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 
ကိုယ်လုံးပေါင်းလိုက်တဲ့အခါကျတော့ဒုက္ခသုံးမျိုးတွေ့တာကဘာဝဒုက္ခရဲ့အလေရဒုက္ခသုံးမျိုးကဝဟာရဒုက္ခရဲ့အဘိဓမ္မာဒုက္ခရဲ့ဟောဒီသုံးမျိုးတွေ့တာအဲတော့အလုံးလုံးကမှဘယ်ကနေလောက်ရမလဲ Zadi zara zadi marana asele dukha ji lebiyo ga lebe tu lulu biya mu. Allah biya ehi abiye ehi tambiyo ga dukho biye ehi wibiyo ga dukho yambaitana abiye tambiyo ga. Honi ma alo dukha ji. Diha alo ma. Eta diha ba alo wa ma le zero. Abiya ka biya ka na miyuji. Eta maho hu du miyuji ta. ပြာပြာကိုဖြတ်ချစ်တဲ့မုန်းလေဆိုတာဆွေမျိုးရဲ့ညာတိရဲ့သင်္ဃာရဲ့မိတ်ဆွေရဲ့ပေါင်းသင်းရဲ့ဆိုတာကဒီတစိမ့်ပြင်းလူတွေခေါ်နေတာဘယ်တော့မှတွေ့ဘူးတာမဟုတ်ဟုတ်အဲ့ဒီလူကြီးပြာအပြာကိုသဘောပေါက်သွားလို့ချစ်သူနဲ့မုန်းလူလူရာအဲ့ဒီလူရှိမှုနဲ့ဒီသုံးခုပေါင်းလိုက်လို့ရှိရင်ဝဟာရဒုက္ခဖြစ်သည် အဲ့ဒီဝါရဒုက္ခကတရားကြီးတွေဒုက္မဒုက္ခဖြစ်မတွေ့ရင်ဒုက္ခမရှိဘူးအဲ့ဒါကြောင့်အလုံးလုံးဖို့ရတာဦးဇေတုချစ်သူမုန်းသူယံသူမိတ်ဆွေဆိုတဲ့အဲ့ဒီကိုပြချမ်းသာမှုတွေတူပြောက်အောင်ပထမဆုံးကြည့်လိုက်ရင်ဘာတွေ့ရလဲဆိုတော့အဲ့ဒီလူတွေကအမျိုးမျိုးလူလူရေးကွက်နေကြတယ်
ဟုတ်လားလူလူချင်းမကွဲပြားပဲနဲ့အားလုံးဒီဘီရအဘီရသဘောမျိုးရဲ့ကြည့်ရပိစာနာလည်းဒီတံပိဒုက္ခဆိုတဲ့သဘောနဲ့ကြည့်အဲ့ဒီလိုသဘောနဲ့ကြည့်လိုက်ရင်ဥစဉ်တို့ကိုယ်တိုင်ကကြံဖန်ပြီးတော့တရားကြီးဒီကမကြီးကိုယ်တိုင်ကကြံဖန်ပြီးတော့တိုးလို့ဒီဒုက္ခတွေ့မတိုးရင်မတွေ့အဲ့ဒါကြောင့်ကိုယ်ကိုယ်တိုင်ယူစားပြီးတော့အတ္တဒီပါအတ္တသရဏဆိုတဲ့ ဖရာကြီးအဆုံးမရနောက်ဆုံးပြီကိုယ်တိုင်ယူစားမှရမယ်ကိုယ်တိုင်ယူစားမှဒီအစွဲဥပါဒံပြောက်မယ်သူများတကားကလာပြီးတော့ဖြောက်ပြီးရတဲ့တရားမျိုးမဟုတ်လို့သဘောပေါက်ပြီးတော့အစွဲဥပါဒံကိုတဖြည်းဖြည်းအာနိသောဝါထုတ်ကြဘူးနောက်ဟောဖို့အစီအစဉ်ရှိတယ်ရှိပါဦးနော်ဥက္ကလေးတို့ဟောအောင်မလား အဲ့ဒီသစ္စာလေးပါးကိုအခုတပါးတော့ပြီးသွားပြီဟုတ်လားဒါနဲ့ပြန်ကအတွေ့ဣဒါခောပနာဘိကဝေဒုက္ခသမုဒယံရိယပစ္စံယာယံတနာပောလောဘူဝိကာနန္တိရာဂသာဂတာတတရာတတရာဘိနန္တိတေယတိတံကာမတနာဘောဝတနာဝိဘောဝတနာအဲ့ဒီတနာသမုဒယ အရင်ခံတဲ့အာလုံးတော့ဒုက္ခယနေ့ဒုက္ခသစ္စာတွေမှာဟောခဲ့ဆေးရဆိုတဲ့ဒုက္ခမှန်သမျှမွေးထုတ်တဲ့မိခင်အာသမုဒိယအဲဒီသမုဒိယကိုနတ်ပြန်ကညကြမှာဆက်ပြီးတော့နာကြပြီးတော့ ဒုက္ခပစ္စာအကျဉ်းချုပ်မှတ်ထားဖို့ကအလိုမပြည့်တာဒုက္ခအကောင်းဘက်ကနေကြည့်ကြရင်အလိုမရှိတာဒုက္ခအလိုမပြည့်တာဟာဒုက္ခဖြစ်တယ် ဟုတ်လားဒုက္ခဖြစ်ဖို့ကြတော့ဘာလို့ရအောင်လဲအလိုမရှိမှာဘာမှမလူကြည့်မှုဆိုရင်ဘာဒုက္ခမှာမဖြစ်အဲ့ဒါကြောင့်ဒီဒုက္ခသစ္စာဆိုတာဘာလို့ရမယ်တရားလဲဆိုတော့ဒီပရိယေယတရားပရိယေယတရားဆိုတာသိဖို့တရားသိရုပ်သိတော်ပြီး တရားကြီးတွေကမှအကြီးတွေကိုဘုရားကပူမခိုင်းဘူးသိယုံလေးသိဥပမာဆိုတော့ဒီရောင်စုံစက်ကူလေးနဲ့ကပ်ပြီးတော့ရောင်းနေတဲ့ချော်ကလေးများလို့ပေါ့အဲ့ဒါခွေးကြီးတွေထုတ်ရောင်းလို့ရှိရင်လည်းပဲအရောင်အရှင်းလေးလာပြီမယ်လို့သူ့ဝယ်စားမယ်လို့မရှိအဲ့ဒီလိုပဲဒီ ဒုက္ခဆိုတဲ့သဘောတရားလေးဟာဒီသိယုံလေးသိခွေးချီမှသိရင်တော့ပြီစားတာမစားတာကတော့တရားကြီးများတဲ့ကမကြီးများရဲ့တာဝန်ဖရာကအဲ့ဒါကြောင့်ဒီသစ္စာလေးပါးတွေနမတိဖြစ်တဲ့ဒုက္ခသစ္စာတွေမှာအလိုမပြည့်တာဒုက္ခအလိုမရှိတာဒုက္ခအဲ့ဒါလူရင်းအချက်ကလေးမှတ်ထားလိုက်ရင်ဒီ ပြီးတော့ကိစ္စလေးကသိရင်ပြီးသွားတယ်အဲ့တော့ပရိညာဓမ္မကိုဘုရားရှိခိုးတော်တိုင်းကလည်းဝန်ခံတယ်ငါအလကားပြောနေတာမဟုတ်ငါကိုယ်တိုင်ပရိညာတသိပြီဒုက္ခကိုဒုက္ခမှသိရင်ကိစ္စပြီးတယ်အဲ့ဒီဒုက္ခကို လူလူချင်းချင်းနဲ့ဝင်ပြီးတော့လူချင်းတဲ့လူရှိရင်လည်းယူပေါ့သို့တော့အမှန်ကတော့ဘုရားကသိစေချင်တာကဒုက္ခကိုဒုက္ခမှန်တော့သိကြမနေနိုင်လို့မအောင်နိုင်လို့မ
มาเทรนไหนลูกยูรู้มีดอไล่ซ่านี่เลยเวลาเราไม่ได้เลยเพราะอะไรมาเราไม่ได้เอาลูกจ้าสิ่งนี้ทำไม่ได้สิ่งนี้ทำไม่ได้เพราะท่านลูกไปจัดเดี๋ยวสูเดี๋ยวจะบ่าวว่าดีเองดูวิทยามาซ่านี่ลูกไม่รู้อะไรดูการที่ใช้จิ้งจกกันดับบี้อยู่ที่นี่ดูการที่มุดยา ทุกข์ก็ทุกข์ที่อาศัยก็ทุกข์ให้เจ้าดิจังขอบานาเป็นคนดีทุกข์ก็ทุกข์ที่อาศัยอาศัยสังยายันตนาบ่โนบุญการันติราคะราคะตาดัตตระดัตตระวิจารณีดีเดียดีจังกามาตนาบวชตนาวิบวชตนา ไอ้เด็กดูดีอาจจะสาวบ้าเลยสิ่งนั้นแต่มุดดีอะเจ้าดีสิ่งไอ้เจ้าดีสิ่งยาอย่างตนาจินตนาดีเขาดีปัทมาสุปาราดีเจริญตนาสุรเจริญลุงอะไอ้เด็กพูดอะไรอาจจะเล่นเสียก็ดีตนาสุรเจริญลุงมาเลยบ่หนี แล้วอุตส่าห์ดีประมาณนี้มาเยอะแล้วแต่น่าสุดอายุเสียลูกที่ลูกเรื่องเสียมันยุ่งเอาคิดแต่จะลูกที่ลูกเรื่องจะลูกมือยังหัวไหลเดียขาดจ้ารู้พูดอะไรเสียบ่โน่มามือมีเชิงอาซาดีรู้เอี้ยนนี่ก็ไม่ใช่มาดีละเก่งกันมีความนิจคุลุ่มมาเอ็มดามูข่าวมีเช้าเลยอยากวันนี้ที่จริงอยู่ดูสิมาเยี่ยจีรักเยี่ยงกันท่าเยี่ยจีรู้ม อะไรแต่หน้าสุดแล้วจะลงมาก็เอลิมาดีดูเฮียดูกล้าเลยขวานี่ดิเรกชันอะไรแต่ดิเรกชันอะไรสุดแล้วว่าเลยยิ่งชาละชาละมุดเลยเดี๋ยวพยายามอะไรแบบนี้อาลูอาตุนอาสมดังอาลูนี่คือเด็กลูเรียนดิตรงนี้จะลงเลย อยู่บีสกาลาเอ็นกูเดินดิสาลีบาร์เดมกามาดนาบัวดนาวิบัวดนาซึ่งก็เอ็ดดนาฮุโรสกุลุงตรงเลยอะไรตรงเลยเดี๋ยวข้าจะรับพิจารณาดิสกุลุงวันนี้สิ่งอื่นเนี่ยสกุลุงยิ่งมีเด็กก็ว่ายากใช่ไหมเอ็มดันชงเบียวเนี่ยเอ็มดันเทิงเล็ดเด็กแต่ก็สกุลุงยิ่งลงเพล่ะมาอะไรดีดวงจังอะไรสิ่งก็ ยังกันเดือดสุดเลยยิ่งสาเร่สุดเลยฮัลโหลยังกามาดนาสุดาบาปยอดาลูกกามาสาเร่ตัวดนาสุดาบัวสาเร่วิบวัดนาสุดาสีสีสาเร่อันนี้สาเร่สุดเลยจะกลุ่มนี้กลุ่มกูกอดมาพยายามกันเป็นตัวเด็กเลยยังได้ที่เอ็มนาที่เด็กก็มีจะกลุ่มเอาละยาอันตรายจริงตรายจริง อาซาจักรีเดตนาสุดาบาเวอาซาจักรีไอ้ตอนนี้สิกับอาซาเลยอยู่บ่ายช่วยเหลือเราเลยจีจีเลยสาหุสินาบาซาเนี่ยอัตลังกองกองนัทเอาเนี่ยอาซานักข่าวมาพูดพูดใจใจเลยนั่นสูรูเร่ตั้งนาไอ้ที่ตั้งนาเรียบว่า ยาอันตรายจริงตรายบ่หนุบวิกาบ่ว่าอดีตเดพังพิเศษได้บ่ว่าจะคู่กูอดีตเดพังดูดีสักไม่ได้ตัดดีสิอดีตนะไอ้ตัวที่สาเราเนี่ยคือบ่ว่าสาเนี่ยคือกามาสาเนี่ยคือลากามางามอยู่สาเนี่ยบ่ว่าสาเนี่ยคือลากาดี ตัวอดีตดีบุเอลตัวอดีตดีบุสานี่เลยวิบวัดนาสุรากาสิ่งใดอุจจารสันลาเจรนาช่วยมือจับดามปรมยาอาจารย์สิ่งเดียวเอลีโลกาลูสิ่งใดเลยกูสาลามุติเอลากาวิบวัดนาเอลีจะน่าตัวยังหาบาปิดเลยยาอันตรายบ่หนุบวิกานันดีรากาบ้ากระดานันดีรากาสุราดี ชุบสิจะเป็นยังไงบ้างเนี่ยอุ้ยสามเนี่ยรู้สิส
ซื้อซื้อเลยขาจ้ะเนาะไปซุงมาชุบซื้อซุอ่ะอะไรชุบซื้ออุ๊ยอ่ะชุบซื้อไม่อุ๊ยยีตะคาเสียวอกุลุผีจ้ะเอ้าอย่างนี้ตะนาสุดาก็เลยเว้ยนันดีเน็ดเต็มหมู่ซุผู้ซัวตัวยาก็ซูซี้เนี่ยซูพี่โตท้าเลยตะนาตักกะระตักกะระพี่นานี ไอ้ซูซี้สัตว์เนี่ยอุซี้เนี่ยสัตว์ท้าတော့ซูซี้อ่ะเป็นญาเวจะจะจำบ่แม้จะเลยเว้ยอกวดเทนเลยอวดบ่จะเลยเว้ยอสวนเทนเลยเป็นญาจะจะจะเลยเนี่ยตัตตระตัตตระปิญญานี้นี่จะเลยเนี่ยมาอยู่ซวยอ่ะเอ้าอย่างยายันตนาบ่ลงบุวีกานันทีราคะราคะตาตัตตระตัตตระปิญญานี้นี่ เบบัวยอกๆไอ้ดิบัวเดียวนี่อกุตกาจีนี่เดี๋ยวกว่านี่ดิคือยะสิเนี่ยเดี๋ยวบัวเลยอ่ะนี่ได้นี่ได้ยี้ดอกเว้ยดิบัวเลยอ่ะทุกข์ทุกข์ละยี้ดิแต่ทุกข์นี้เนี่ยทุกข์ที่เดี๋ยวบัวเนี่ยเล่นมะล่ะสู้บ่เล่นบ่รู้บ่เล่นไอ้เหล่านี้ยะสิเนี่ยเดี๋ยวบัวเลยอิมตันแท้ๆอิมตันฉิกเก๋ไม่เอา อุ้มมาสัวรอดินี่กูรู้อยู่เสียไม่เอานี่นาอีซวยนี่แหละปกติเดียวแล้วเวลาตกลงนี่เสร็จพี่แล้วต้องซ้านี่อะไรบัวยอกไม่เสียเสียงาเนี่ยก็ตบหมดเสียงโยญาติเนี่ยก็เอ็มดาตราจินาแล้วจนก็รู้ไม่ดีทุกข์ญาติขันษาเนี่ยล่ะตีดาหลอกก็ไม่ก้าวหรอกอู้ ด้วยฮอดดิสิ่งเนี่ยตามยาเลยงาเผาะล่ะเลยอเมด้วยยาเลยลောက်ชะได้เลยสิเมเตยบ่มั้ยเตยดิดอกกานี่นับดิหน่ายว่ายောက်ดิโหลหลุย้อหลุละเลยตะปันเปลี่ยนขึ้นมั้ยด้วยด้วยฮอดดิสิ่งเนี่ยตามยาก็ลောက်ชะได้บ่าเลยเดี๋ยวมีบาสีนูก็ดิสิตะไงจึงไม่เสงาให้ดิสิด่าดิโหลไข่ ตอกบ่ล่ะยายจังสุดเลยไอ้เจ้าไม่สุดเลยดาบ่ต้วนเนาะกูไอ้ดิเดี๋ยวไม่ได้นี่ง่าเนี่ยบ่มาหลุดดีซีดาไต่บาเลยสุดเลยฉี่จ้องเนี่ยกันสุดเลยไอ้เดี๋ยวนี้นี่บัวแม่นิ้วเลยส่งแม่เนี่ยขึ้นมินเนี่ยห่าล่ะบัวตะมาเอ็มน่ะไม่ทัน ไอ้เจ้าดีตนาบาลุกะตนาตรงสู่ตนาเล็ดเสกก็ขึ้นเลยเจ้ายายันตนาบ่หนูบุยกายายันตนาอาจารย์ปัญญาดีบ่หนูบุยกาบวชอติอติตะพันธ์ขึ้นเสียได้ฮอดิตนาจังบวชอติดิขึ้นอ่ะอกุตัสสิบวชเสนิเสนิป้ายชะได้ดาตกะอายุเลยไอ้นี่รู้ป้ายชะได้ อายุเอไปช้ามาเลยดิเสนิตะบัวเสนิตะบัวสิตะคู่ละตะคู่อ่ถอกปันปุ๊บนี่ละกะละตะพีนี่เป็ดตัวละเอ้อตะหลอกปีนเมถานะซวยนี่ละกูบัวอะแล้วเสนิลาอยู่ยောက်ตัวสัตตะนะกะหนีไปแล้วเนเสเลวนละเอ้อดิโลดิมิมิยัดสิดาเนี่ยบวชอาลีอ่ะมีมีซวยๆผิดฉินาผิดจูจูกังๆ ဒီဘဝဒီအသက်ကလေးနဲ့မြတ်ပြီးတော့ဒီစည်းစိမ်လေးဘဝစည်းစိမ်လေးကိုလက်မလွတ်ခြင်းနဲ့တတ်တော်ပါဒီဖြည့်ရှင်ရာဖရာကအဲ့ဒါကိုဝေခဲ့ထည့်ထားလို့ဆိုတော့ဘဝတဏဘဝဆာနေတယ်ဆာလဲဆိုတာဘာလဲစအင်မတအလိုတကြီးဖြစ်တယ်အဲ့ဒါကြောင့်ရာယန္တနာဘောနုဘူးကြီးကနန္ဒီရာဂသဟဂတာနန္ဒီရာဂဆိုတာကခုနပြောတယ်ဆိုးစီး အချုပ်နဲ့တကွာအုပ်ပြီးတော့ထားတဲ့ဆိုးစီးဒါကြောင့်အဲ့ဒီတဏှာဆိုတဲ့အဲ့ဒီပစ္စည်းကဆာလောင်မှုကပါကာမတဏှာနံပါတ်၁ကာမဆာကြီးညကာမကပါရှိကာမ၅မျိုးကာမ၅မျိုးဆိုတာယူပါယုတ္တဒါယုကန္နာယုယတ္တယုဖုဒ္ဓဘာယု
Hari Ayungava. Kama Dayaluko. Eddie Kama Dayali Lema Udinodi. Ladawai, Nelunga, Vasani, Yubayun Sare, Naga Ladayun Sare, Nakama Ganayun Sare, Siaga Yabayun Sare, Guga, Putabayun Sare. อเมรังสานี่แหละไอ้ล่ะไอ้ปิ๊ดนี่แหละกาตะชู่ไอ้เมเฮ็ดต้องเทศาบิ๊ดฮั่นไอ้ตะหลอกติดท่านเนี่ยอสาจาดิรอดิกามตนะกูกามตนะสุดาบาลูอ่ะมั้ยปหาตะบะเตยฮั่นไอ้รอดิมะเนยาฮอกแกเนี่ยทุกข์ทิสาเนี่ยตั้วจิได้กาจา ကာမတဏ္ဏကြောင့်ဖြစ်တဲ့ဒုက္ခအလေသာဒုက္ခဟုတ်လားဒီဟုတ်လားဒီဒါပေဝိပယောဂောဒုက္ခအပိယေဟိတံပယောဂောဒုက္ခယံပိက္ခာနာရတိတံပိဒုက္ခတဲ့အဲ့ဒီဒုက္ခသုံးမျိုးပါကာမတဏ္ဏကြောင့်ဖြစ်ကာမတဏ္ဏပတ်လိုက်ရင်ဟုတ်က အလေသာဒုက္ခဝဟာရဒုက္ခသုံးမျိုးပါတခါတည်းဒီတော့တရားကလူရင်းကိုသိအောင်လူရင်းကိုနှလုံးသွင်းမိအောင်လူဖြတ်လန်းကပြောနေတာဟုတ်လားဒီတော့ဒီကာမတဏ္ဏဘဝတဏ္ဏဆိုတာကဘယ် ဘဝတဏ္ဏဆိုတာကဘယ်ဒုက္ခကိုဖြစ်စေကြတယ်ဆိုတော့ဇာတိသရာဓာတိမရဏဆိုတဲ့ဟိုပထမဆုံးသဘာဝဒုက္ခကြီး၄မျိုးဟာကသဘာဝဓမ္မကြီး၄မျိုးဟာကဒီခုနပြောတဲ့ဘဝတဏ္ဏကြောင့်ဖြစ်ဘဝကိုလူလာတယ်ဘဝကိုစားနေတယ်ဘဝကိုမရရအောင်လုပ်နေတယ်ဆိုတဲ့သတ္တဝါဘာလိုက်လဲဇာတိ ဟောဇရာဓာတိမရဏဆိုတဲ့အဲ့ဒီဒုက္ခကြီး၄မျိုးကိုအပြစ်လိုက်ပြီးတော့ရှာဓမ္မဝဓမ္မကဘုရားကပါဟောလေဇာတိဓမ္မဖြစ်နေတယ်ဇာတိဓမ္မဆိုတာအပြစ်သဘောနဲ့စလာတဲ့တတ္တဝါကြီးအဲ့တော့အပြစ်သဘောနဲ့စလာတဲ့တတ္တဝါကြီးကအပြစ်ကိုယ်သာလေသူတို့ကလူချင်း အဖြစ်သဘောနဲ့စလာလို့မတ်တော်မှန်တယ်များသည့်ဖြစ်ချာလေးကိုကြီးလူချင်းနေအဲ့ဒီဖြစ်နေပြက်ဟာနှစ်ခုတွဲပြီးတော့ဖြစ်ဆိုတဲ့စကားလုံးသုံးပြီးတဲ့နောက်ဆက်ရပါလိုက်တာလေပြက်အဲ့ဒီပြက်ကိုတော့လောကလူတွေကမကြိုက်ကြဘူးဖြစ်ကိုတော့သဘောကျတယ် ไอ้เนี่ยเป็ดถ่าจ้ะแล้วตะโบ่มจ้ะดิรอกบ้าดูกบ้าล่ะตัตวะอะเนี่ยไอ้หลูสารณะก็บ่เลยผิดถ่าหลูจริงเนี่ยเป็ดถ่าไม่หลูจริงตะโบ่ธรรมก็บ่เลยผิดล่ะเองบ่ผิดอ่ะผิดล่ะเองเป็ดอ่ะถ้าไม่รู้อ่ะกูไม่ช่องซาบุไอ้หลูดิอานาศีผิดเนี่ย တကူရှင်များတောင်မရှောင်နိုင်တော့အောင်မှန်းနေတယ်အဲ့ဒီအဖြစ်နောက်ကတန့်ပြီးတော့လိုက်နေတယ်အပြစ်သဘောအဲ့ဒီတော့ဒီကာမကာမဆိုတာကယူပတ္တတခန္ဓာရသဗုဒ္ဓဘာအဲ့ဒီကာမကိုအင်မတန်အရေးကြီးလူတွေဟာဘာဖြစ်လဲကာမကြောင့်ကာမနောက်ကနေလိုက်ပြီးတော့အလုံးသတ္တဝါတွေဟာ เนยอญาโยอปุติภิญเดะโคดังโกไตตันเตตัตตันตัพัดตันพะบาลุตันลุซุเดอะติหลุลุ่นเนเดหลุเนี่ยบาเลซุเดกามตัณหาโกไล่ชาญจ้ะไอ้เจ้ากามะก็บาจังกามะผิดเดเลพระอาจารย์กุรอมะตองมาดิบอดิภิญฉิงเยมาจิเยกาจ้ะรอกามะปฐมะลุงตัดอ่ะ ပထမဆုံးကာမကိုတက်ရမမဲစစ်တီထဲမှာကာမဆိုတဲ့ဟာကပထမတန်းကတက်လာစစ်သားတွေ
အဲ့တော့ဘုရားကိုယ်တော်ရာကြီးကလေးကြီးဘောဓိမြင့်ချင်းမှာထိုင်းနေမှာဒါအဲ့ဒီကာမကိုနိုင်တဲ့အခါကျတော့အတ္တကာမဒေမူလံသင်္ကပ္ပကာမဇာယတိကာမဟဲ့ကာမဒေသင်ကာမဤမူလအကြောင်းရဲ့ဇင်းနေကို သင်္ကပ္ပဟူဒီဒီအလီလီတွေးတော်မူကြောင်းတွန်သင်္ကာမရာတိဖြစ်ပေါ်၍လာ၏ကာမဆိုတာတခါကြီးဒီကုမာကြီးတွေကအားလုံးသတ္တဝါတွေကဒီတွေးတော်မူကြောင်းဖြစ်သင်္ကပ္ပတွေးတော်တွေးတော်တဲ့စကားကဒီနေခဲ့မဟုတ်ဘူးညအဲ့ရဝင်တဲ့ခါကျတော့မကောင်းဘောကောင်းချပြီးဒီကလာအဲ့မပြောခင်တော်တွန်းလေမှာတွေးတာ အဲ့ဒီစိတ်ထဲကဟူတွေးသည်တွေးချီပေါက်တန်းပေါက်မတော်ကဝေဒနာဝေတိုက်ဆောင်လာဆောက်ဟောက်လာခူတန်းခူစသည်ဖြင့်အဲ့ဒီလောက်ပြင်းပြင်းထန်ထန်သတ္တဝါတွေထဲမှာကာမဆန္ဒဖြင့်လူလာတောက်တာပြီးဒီကလာအတင်းလိုက်အတင်းရှာနေကြတယ်ပစ္စည်းတွေပါကြောင်လဲဆိုတော့သင်္ကပ္ပကြောင့်ဖြစ်တာဒါကြောင့်အာတလကာမတေမူလာသင်္ကပ္ပကာမဇာယတိ ဒီတော့ဒီကာမမဖြစ်အောင်ဘာလို့ရမလဲနတ္တသင်္ကပ္ပိသာမိဒါသင်ကိုနတ္တသင်္ကပ္ပိသာမိငါမစင်းစားတော့အာမတွေးတော့အာအေဝံဤတို့မစင်းစားပဲမတွေးတော့ပဲနေသည်ရှိတော့တောသင်ကာမရိနာဟိဟိတိဖြစ်လျာဖြစ်ရလိမ့်မည်မဟုတ်ဒီတော့ဒီကာမဘာသူလည်းလုပ်ကြည့်တာ တကားကြီးတို့ဒကမကြီးတို့ကိုယ်တိုင်ကဖန်တီးတဲ့ကာမကိုယ်တိုင်ကအဲ့ရတဲ့လေဒီမျက်လုံးစုံမိတ်ပြီးတွေးပြီးတော့အဲ့ဒီစဉ်းစားစိတ်ကူးရတဲ့ညာဒီကာမလေဒီတော့ဒီကာမတဏ္ဍာကာမဆာမှုကမှန်သလားမမှန်ဘူးလားကြီးကမမှန်ဘူးအဲ့ဒါမျက်စိကယူပါရဲ့မကြည့်ရရင်မျက်စိကမ်းမလား မျက်စိကားသွားမယ်ဆိုရင်တော့ကြည့်ကြပါဟုတ်လားနာအင်္ဂါချိုးမိတဲ့ตายရတဲ့ဒုရိယသံလေးများမင်းသားမင်းသမီးသံလေးများအဆူကျော်တို့ရဲ့သံလေးများကြားရတဲ့ခါကျတော့အင်္ဂါရသာကြီးအင်္ဂါကောင်းတယ်လို့ဒီလိုထင်နေတယ်အဲ့ဒီတတ်တာရင်ကောင်းကောင်းလေးကိုချောချောမှုမှုလေးကိုနားမထောင်ရလို့ဒီနာဒုက္ခဖြစ်မလားမဖြစ်ပါဘူး အဲ့ဒါဒုက္ခဖြစ်မဲ့အလုပ်ကိုဦးဇင်းတို့ဂေါရမဗျာကလည်းဘယ်တော့မှမခိုက်ပါဘူး။အဲ့တော့မကြည့်ပဲနေရင်မျက်လုံးအားတောင်ရှိတာဒီ။နားမထောင်ပဲနေရင်နားအားရှိတာဒီ။အဲ့ဒီလိုဒီကာမတဏ္ဍာဘဝတဏ္ဍာတွေမှာကာမတဏ္ဍာဆိုတာကဒီကာမအကုန်လုံး၅မျိုးပေါ့။ရုပ်ကဲအဆင်းရဲအသံဒီယူပတ္တကန္တာအနအရာ အတွေ့ဆိုတဲ့အဲ့ဒီငါ့ဘူသောကာမတွေမင်းတို့စားမနေလေအခုဒီလူတွေတရားလာတဲ့လူတွေတွေကအာလုံးမြင်မြင်လေးလားရှိရှိသေးများလူသားလူသတ္တဝါမှာပါတယ်ကာမကိုတနည်းနည်းနဲ့စားနေတဲ့လူကြီးပဲဘာကြောင့်လဲဆိုတော့ကာမဘုံသားလို့ခေါ်တယ်ကိုအဲ့ဒါကာမဘုံသားခေါ်တဲ့အတွေ့ ကာမဘုံမှာမွေးဖွားပြီးတော့နေကြတော့ကာမကအမြဲစားအဲ့ဒါရောက်ကာမစားနေတာကိုသိရင်ဒီတဏှာဟာဘာလို့ရမတရားလဲပယ်ရမယ်အဲ့တော့သမုဒိယသစ္စာဆိုတာဘာဟာတာပါတယ်ဟုတ်လားဘာဟာတာပါကဆိုတာပယ်ရမယ်သူ့ပွားများရမယ်တရားမဟုတ်ဒီတော့ဒီ ကာမတွေကအင်္ဂါကြီးတဲ့ကာမအဲ့တော့သားတို့မယားတို့သမီးတို့အိုးတို့အိမ်တို့လယ်တို့ရားတို့မြေတို့ရွှေတို့ငွေတို့အစကြီးတဲ့ဒီကာမဝတ္ထုပစ္စည်းတွေအဲ့ဒီပစ္စည်းတွေပေါ်မှာကာမဆွဲဆွဲပြီးတော့ကာမတဏ္ဍာကန့်ညှိနေတဲ့လူတွေဒီလိုဒီပစ္စည်းတွေကဘယ်နဲ့လုပ်မလဲသူ့ခွာဖို့ရတာ အမျိုးမျိုးရှိ
ควาชะปะมาสกะนอกสกะตะลงมาควาจะไอ้ลูมาบ้างนี่แหละนะทุกกูอะเด้งควาชะเนี่ยก็ตะนี้สิทะเพ้ๆอันน่ะอันน่ะเพ้เจ็ดอ๋องซ่องอยู่ควาจะนี่เต็งอ๋องซ่องมาสิ ဒီတော့ကွာကြတာကနားတော့မနာဘူးသက်တာအခွာကြတယ်ဆိုတာဘယ်လိုလုပ်တာလို့သိတတ်တာတောထွက်တာသိတတ်တာမင်းကတောထွက်တာမိဘနဲ့ပါလို့ကလည်းခွင့်ပေးတာမဟုတ်ဘူးရတော်တရားပြည့်တဲ့သူစရိကလည်းခွင့်ပေးတာမဟုတ်ညစစ်တွေပုံဆွဲပြီးအဲ့တော့ခဏိက ကံကံမြင့်တဲ့မောင်စံခေါ်ပြီးတကားလားထွက်သွားတယ်အဲ့ဒါအတွေ့ထွက်တာမို့ကျိုးမြစ်ကျိုးသစ်စင်းကျိုးချိုးတယ်ဆိုတာအဲ့ဒါအဲ့တော့လူတော်ကောင်းတရားအားထုတ်မှုအတွက်တောထွက်သွားတဲ့လူတွေလည်းရှိတယ်အခုသိတတ်တာတွေတောထွက်တာကတော့မဟုတ်ဘူး ဒီကာမထောင်ရင်းကအတင်းလွတ်အောင်ပြည့်ပြီးတော့တိုးတဲ့ကြမှာတရားအထုတ်ဖရာပြအဲ့လောက်ကြီးပြင်းပြထန်တာအဲ့တော့ကာမတွေကလူ့သွားအောင်ပထမဆုံးကဘာနဲ့လုံလို့ဆိုဘာနဲ့မှလုံမနေဘူးဒီကာမဖြစ်ဖြစ်ရတော်တရားဒီဥသောကာမနာမသုံးဆောင်ဒီဥသောကာမအတ္တစက်စက်မွေးဖွားရလာလို့ရာဟုလာဒီဥသောကာမဝတ္ထု အဲ့ဒါတွေပုံမှာဆွဲကြည့်တယ်ကာမတဏ္ဏကိုအတင်းဖြတ်ပြီးတော့ဇွပြေးတယ်အခုတခါကြီးနေတဲ့ဘုံမှာကြီးနေတဲ့ဒီကာမကိုအပြည့်မြင်လို့တကယ်ပြည့်စင်ပြေးဖို့လားမရှိဘူးလားလို့ရှိပါလားအခုတရားနာပြီးပြန်တဲ့အခါကျအိမ်မပြန်နဲ့တကယ်တချားပဲလှည့်ထွက်သွားလိုက်ပြီးတာသို့တော့အဲ့ဒါမထွက်နိုင်ဘူးဘာလို့လို့ဆိုကာမဆွဲတာအဲ့ဒါကြောင့်ဒီကာမတဏ္ဏ ဘာမဟုတ်တဲ့ကာမလေးရတယ်ပဲတဝက်လည်းလည်းဒုက္ခပြည့်ဟုတ်လားဒကာကြီးတွေကြားဦးမှာပေါ်ပါတယ်ကုဒါရပါဏိတာဆိုတာဒီပေါက်တူးတစ်ချောင်းနဲ့ဒုက္ခရောက်နေတယ်ဟုတ်လားပေါက်တူးတစ်ချောင်းနဲ့ဆိုတာကဒီမြေပေါက်သားတွေယောက်ျားတယောက်ပေါ့ အဲ့တော့မြေပေါက်သားရောက်ကြတဲ့ဟာတတိယသောသံဝေကရပြီးတော့ကဲလူပြေတော့မလို့မနေကျင်တော့ဘူးလူပြေလောကအင်မတန်ဆင်းရဲပါတကားဒီပေါက်တူးလေးတစ်ချောင်းနဲ့အိုးလည်းမရှိအိမ်လည်းမရှိသားလည်းမရှိမယားလည်းမရှိပေါက်တူးလေးတစ်ချောင်းနဲ့ဖြစ်နေရတာအင်မတန်ဒီဆင်းရဲတယ်ဆိုပြီးတော့ပေါက်တူးလေးလူကြုံလောက်မယ်နေရာဖွဲ့ပြီးတော့ဒီတွတ်ထွက် တော့တော့ရောက်ခုကြီးသွားလို့ဒီတော့တရားကလည်းပဲသိသိချာချာမစင်းစားသေးလို့သူတိုးတဲ့ရောက်တော့ဒီပေါက်တူးလေးကသူနာတပွဲလေလေလာလာနေလုံးဝမှာညကြာညလုံးမိတ်အိလီပေါက်တူးကလာလေအဲ့ဒီလိုပေါက်တူးကြီးဆွဲဆွဲပြီးတော့ဖြစ်နေတော့နောက်ကြတော့မတတ်နိုင်ဘူးပေါက်တူးရှိရပြန်ရတယ် အဲ့တော့ပေါက်တူးရှိရပြန်ပြီးတော့ပေါက်တူးလေးထမ်းပြီးလမ်းလျှောက်လိုက်လို့ရှိရင်ချင်းတော့ရွက်မယ်လူကတော့ပေါ်လာတယ်အဲ့တော့ပေါက်တူးကမှချင်းတော့ရွက်ဖို့လူကတော့သူအစင်းစစ်မယ်မို့လားအဲ့ဒါလောက်ဒီပေါက်တူးနဲ့ချင်းတော့နဲ့ပေါက်တူးနဲ့ချင်းတော့နဲ့ဒီတော့ဖြည့်ပြီးတော့နေတော့နောက်တစ်ခါသာဝေကရပြီမဖြစ်ပြဘူးအင်မတန်ဆင်းရဲတဲ့သားနဲ့မရနဲ့နေရတာဒါမင်းလည်းမစားတော့ဘာလို့ဆိုပြီးတ
ကျွန်တော်ရင်ပြန်ထွက်လာရင်တပေါင်းလူတွေကတဝဝဝဆိုးရင်သူပြန်လာရင်ခွန်ကြင်တိတိဖုန်ကြီးဖြစ်တယ်ခွန်ကြင်တိတိလူပြန်ထွက်အဲ့တော့နောက်ကြတော့သူပဲပြီးတော့ဆိုဒီပေါင်းသူကတရားခံမယ်လက်တော့ကမမြင်ရတယ်နေရာလွန်ပြမှာပဲဆိုပြီးတော့ရေထဲကတကယ်မျက်လုံးဘဝနဲ့စည်းပြီးတော့ရေထဲဘယ်နေရာမှာကြာမှမသိအောင်ရေပြင်းရေကြီးတဲ့လွားပြီးတော့ခါလွှတ်ပြီးချ
ဒီလောက်မှာဖွင့်ကြည့်တော့ဘယ်နေရာကြမှာမသိအဲ့ဒီခါကစပြီးတော့ဒီပေါက်လူလို့နေစုပ်ပါအဲ့ဒါလည်းပဲဒီခုနကတော့ပြောတယ်အတင်းစုပ်ပါဟုတ်လားတရားဝါထိုင်ပြီးတော့ပေါက်လူဝင်နေစားဒုက္ခအနတ္တဒီလိုစီးပြံပွားများပြီးတော့ဘယ်တဲ့ဘယ်မျိုးမို့ဟုတ်လားခုနကတော့ပြောတယ်သိတ္တဓမ္မင်းသာ ရသောတရားထံပါကထွက်ပြီးတော့ပြေးတယ်လို့အတင်းဖြတ်တာအတင်းခုတ်ထွက်တယ်။နှစ်စင်းကျိုးချိုးပြီးခဲ့။အဲ့ဒါလို့ချိုးနိုင်လို့ရှိရင်ဒီကာမနေတဲ့ကမလွတ်ဘူးလား။လွတ်ပါတယ်။အဲ့ဒါမလွတ်ဘူးမတင်တဲ့တရားကြီးကိုမလွတ်ရဲလို့ကိုမလွတ်နိုင်လို့ရှိရင်တော့ထပါလို့။အမှန်ကတော့ကိုယ်ကိုယ်တိုင်ကတကယ် ဒီကြမှန်ကန်တော့အများကြီးလောကမှာရှိတဲ့ကမ္ဘာဒုက္ခအင်မတန်ကြီးနေတဲ့ဒုက္ခဝန်တို့ဝန်ပိုးကြီးပါလားလို့ကိုယ်ကိုယ်တိုင်သိနေကြကြပိုက်ပိုင်နိုင်နိုင်ကြီးသိလို့ဒီဝန်တို့ကြီးကချပြည့်တဲ့နောက်ခံပြန်တောက်ဖို့မရှိတော့အဲ့ဒါကြောင့်ဒီကာမတဏ္ဍာလေးပဲပယ်တိုင်းလောကမတဏ္ဍာပယ်တိုင်းဒုက္ခဖြစ်မလားလို့ ไม่ผิดหรอกไอ้เจ้าบ้านนี้ก็มีนายแต่หลูเดียวยุงบ้วยมาแต่หลูเดียวยุงบ้วยยောက်ลาบิไม่จีบแล้วนี่มาหมอบอูสรแล้วตะไงจริงๆซั่วปิ๊ดมาทาไอ้ยุงบ้วยก็ได้นี่จ้างาตะไงจริงๆลิงาสู้ไว้พั่นปิ๊ดแล้วติดขัดปิ๊ดไตมาฉีแท้จะซังกว่า ဘယ်လိုအော်ဘယ်လိုပဲပြောပြောတောင်းမှတောင်းမှမလွတ်ပါနဲ့မနဲ့ချင်းကြမှာလွတ်ပါအဲ့ဒီလိုဒီပြင်းပြထန်တာကိုယ်ကိုယ်တိုင်ကကိုယ့်အဖြစ်ကိုမြင်လို့မိတ်ဆွေတင်ကများစီတောင်းပါရင်မိတ်ဆွေတင်ကများကအဲ့ဒီလိုလွတ်ပြီးရင်တရားတက်တာလွတ်မသွားဘူးလေတကယ်လွတ်သွားအဲ့ဒီလိုပဲကိုယ်ဇွဲသတ်တည်နေကိုယ့်ဟာကိုမပြေးနိုင်ရင် ပိုင်တဲ့လူနိုင်တဲ့လူပမာအပြစ်တွေချုပ်ထောင်လာသွားပြီးတော့ပလိဒ်ငွေလေးပါလေးထိုးပြီးဒီကလာငါအတင်းရအောင်ချုပ်ထားရင်ကွာစီလာခိစ္စာမိတာမနဲ့မိုးရင်တော့လွတ်လိုက်အဲ့ဒီလူဒီကိုယ့်အပြစ်ကိုကိုယ်သိသိချာချာသိဒီအပြစ်ကပျောက်စေခြင်းဟာကိုယ်ကိုယ်တိုင်လုံးဝမရှိသလားဆိုတော့မရှိဘူးအဲ့ဒါကြောင့်ဘုရားကပြောတာကကို့မှာအပြစ်တွေရှိတဲ့ ကာမနဲ့ပတ်သက်ပြီးအပြစ်ဒီအများကြီးရှိတယ်အဲ့ဒီအပြစ်ဒီကိုယ်တိုင်သာသိတယ်ဒီလိုမသိအဲ့တော့ကိုယ်တိုင်သိတယ်ကိုယ်တိုင်ကျူးလွန်ထားတဲ့အပြစ်ဒီပတ်ပြောက်စီအောင်လို့ကိုယ်တိုင်ကျူးစားအထုရမယ်ကာမတဏ္ဍာလွန်မြောက်ဘူးတကယ်ကိုလွန်မြောက်နိုင်ပါလားအဲ့တော့ဒကာကြီးဒကာကြီးတရားပေါ်တဲ့မှုလို့ပြောနေတာ ဒါဗုဒ္ဓကအာမမှုခံတယ်ဒီကာမအဲ့ဒါလုံလုံမမရရင်ဇွတ်လို့ရအောင်အဲ့တော့ဘုရားကဘုရားအောင်သိကြတာမင်းသားကြတော့ဒီတရားတစ်ပြည့်လုံအောင်တရားကမပေါ်သေးဘုရားကမပွင့်ဘူး အဲ့တော့သူရေတော်ရရားနဲ့နာမ၃ဆောင်နဲ့ဆွေတော်မျိုးတော်နဲ့စည်စိမ်ဥစ္စာနဲ့မင်းစည်စိမ်နဲ့ပြည်သူစည်စိမ်နဲ့စသည်ဖြင့်အဲ့ဒီစည်စိမ်ချောင်းလာတယ်ကိုရဲ့ရဲ့ဆက်ဆက်တကူတွဲကွက်ခဲ့တယ်တကယ်ဆွန့်ပြီးတော့ထွက်သွားတဲ့အထွက်မျိုးဟာကာမရဲ့အဖြစ်ကိုသိချာစွာမြင်ရင်းကြောင့်ကာမရဲ့အပြစ်ကိုမြင်ရင်းကြောင့်ဒီကာမနေတဲ့ကပင်ကအလွတ်ရုံးတော်မယ်ဆိုပြီးတော့ထွက်လ
ကိုယ်ကိုယ်တိုင်းရောက်နေပြီကိုယ်ကိုယ်တိုင်းရှုပ်ဖို့ကြည့်တဲ့နေ့တွေကိုယ်ကိုယ်တိုင်းဒီထဲမှာတကယ်နှာခေါင်းလေးကပေါ်တော့သေးသေးကနေနေအဲ့ဒါတော့တင်းတင်းကြပ်ကြပ်ဖြစ်ပြီးတော့နေတယ်ကာမညူဘွက်ချဲကလူလွန့်ပြီးတော့တက်နိုင်ရဲ့ခွင့်ခါလေးရတဲ့အခါမှာဘာကြောင့်မကြိုးစားပဲနေကြလဲဟမ်ဟမ်ဘုရားကသတ္တလောကကြီးတခုလုံးကြီးရဲ့တော့ ဖရာကသတ္တလောကကြီးတခုလုံးကြီးရဲ့တော့ဒီလူတွေကပါတယ်အဲ့မ
เอ็มดันคันนาเดลูบัวดีอย่าดีกะล่ะเอ็มดันซูวาเดอะเป็ดดีจุลုံท้าเดตัตวะดีอย่าบ้าจังดีอะเป็ดดีเดเปียวนี่จะบาลิมะเลดิชุมบัวจีเดบ้าจังเปียวนี่จะบาลิมะเลเอ้อล่ะจุชุมบัวกวยกะอุเซนุรีอย่าปิรอจีดีอย่างจีเมียนอยู่เรลูเมียวล่ะตัตวะดีกะตะเกเลเวนอย่างนี้กามะจุมบัวจีเดมา ဟုတ်လားအဲ့ဒီကာမညွန်ပွဲကြီးတဲ့မှာလေပင်ရောက်နေတဲ့လူတွေကကဲပါယူပါတောက်လို့ဘယ်နဲ့လို့ပြီးတော့တယောက်နဲ့တယောက်ကဲမလဲဟိုလူကြီးလိုက်တယ်လို့လေပင်ကြီးတချို့ကနှာခေါင်းကောင်းတော့ကဲအဲ့ဒါတော့ပြင်းပြင်းထန်ထန်ဖြစ်တယ်ကာမညွန်ပွဲကြီးတဲ့ကမင်းတို့ရုံးကံပြီးတော့ထွက်ကြစားဖရာကအဲ့ဒါကြောင့် ဩဒါဒါနေဒီအစာယုံစကားဗုဒ္ဓသာသနေဂျူနာထမစ္စုနောသေနာငလာကာရံဝကုံစရောဓမ္မပဒအဲ့ဒါမင်းကဂျူစာအားထုတ်ကြတာထလေးသားအဲ့ဒီလိုဂျူစာမင်းကအာဘုံဗလာထုတ်ပြီးတကားရုပ်ကံပြီးတော့တက်မယ်ဆိုရင်တက်နိုင်တဲ့အခွင့်အခါလေးရှိသေးတယ် တချို့လူတွေကိုယ့်အမှုပြားကြီးရေတချို့လည်းပဲဖြစ်နေပြီးတချို့ကခါထီပြီးတချို့ကရင်ဝထီနေပြီးတချို့ကဒူးရောက်ရှိနေပြီးရှိသေးတယ်အဲ့လိုနေမြုပ်လူဆယ်ဆယ်နှစ်မြုပ်ခါနေပြီလေရှိတယ်အဲ့ဒီအရာကြောင့်ဒီကာမညွန်တဲ့ကမင်းသူများဆွဲမခံမင်းကိုယ်ကိုယ်တိုင်လွတ်လူးပြီးတကားလားတက်ကြစမ်းပါလို့ဘုရားကဒီတိုက်တွန်းခဲ့ဟာအဲ့ဒါကာမတဏှာတရား ลุ่ญเหมออลูก็ไม่ปหาตะบาเปยอ่ะเมเตยสุจิเนี่ยเปยอ่ะเมเตยสุขุนะเปียวลุ่ญออกยุ่งอ่ะเมเตยอ่ะกามะเนี่ยบวชตนาสุราก็တော့บวชน่ะซวยล่ะบวชน่ะซวยเลยสรุปที่เทศเนี่ยบวชบ่ลูวะแล้วลูบวชซวยล่ะเว้ย တိရစ္ဆာန်ကိုတိရစ္ဆာန်ဘုရားဆွဲတာပဲသို့တော့အဲ့ဒီဘုရားကြီးဖယ်ထားပြီးတကားလက်တွေ့ဘုရားလေးတွေတုတ်တိုက်ကြည့်အဲ့တော့ငယ်ငယ်တုန်းကဆယ်နှစ်သားအရွယ်အထိဘုရားကတမျိုးဟုတ်လားခေရတ္တကကိုယ်ကဇာကူသားရဲ့အယူရဲ့ဟုတ်လားအဲ့ဒီလိုကနေပြီးတော့ဆယ်နှစ်ဆယ်နှစ်တကင်းနဲ့တွေ့လာနှစ်ပေါင်း 100 အထိ အဲ့ဒီဆယ်နှစ်စီကြွသွားတဲ့အခါကျတော့သူ့ဓာတ်ကတူ့ဓာတ်ကတူ့အချိန်နဲ့သူပညာသင်ချိန်မှာသင်ဟုတ်လားအိမ်တော်ပြုချိန်မှာပြုတော့ထွက်ချိန်မှာထွက်တရားအားထုတ်ချိန်မှာထုတ်ဆိုပြီးတော့အဲ့ဒီလိုအယွယ်တွေခွဲပြီးတော့ထားပြခဲ့ရတယ်ရှိတယ်အဲ့ဒါတွေကိုတကယ်ကြာကြာလာလေ့လာပြီးတကယ်ကမိမိကိုယ်တိုင် ပြောပြီးတော့နေတယ်အဖြစ်မျိုးဖရာကအဲ့ဒါပဲဒကာကြီးတွေဒကမကြီးတွေတတိပေးတာအဲ့တော့ကိုရနေတဲ့ဘဝဒုက္ခလားဒုက္ခလားဆိုတော့ဘဝဒုက္ခအဲ့ဒီဒုက္ခဆိုတဲ့ဘဝကိုဦးဇင်းတို့ဒကာကြီးတို့ကဘာဖြစ်နေလဲဆိုတော့ဒုက္ခလို့ထင်ပြီးတော့စွန့်နေ အဲ့တော့ခုနကပြောခဲ့တဲ့ဒီဒုက္ခဆိုတာသိရမယ်ဆိုတဲ့သဘောတရားအဲ့ဒီဘဝဒုက္ခလည်းသိုံလေးသိတော်ပြီလွတ်အောင်အထုတ်ဖို့မထုတ်ဘူးဆိုတာကဒကာကြီးတို့ဒီသူ့ဟာသူအလိုလျောက်ပေါ်လာတယ်အဲ့ဒီတော့လူဘဝလူစိတ်စိတ်နဲ့ခံစားစံစားပြီးတော့နေရတယ်ဒီဘဝဟာဒုက္ခပဲလို့ဆိုတော့ပထမအစွဲကဒကာကြီးဘဝတဏှာသိရ အဲ့တော့ဘောဟာဇွဲကအင်္ဂလာပြေထန်လုံးဖြစ်ဘယ်ဇွဲနဲ့မှသူကာမဇွဲနဲ့မတူတော့ဘူးဘောဟာဇွဲကြတယ်အဲ့တော့နောက်ဆုံးပေးလာတဲ့ကဝိဘောဟာဇွဲအဲ့ဒါဝိဘောဟာဇွဲဆိုတာကလည်းဘောဟာဇွဲတော့မပြေထန်ဘူးဝိဘောဟာဇွဲဆိုတာကဒီစိစိဇွဲစိစိဇွဲဆိုတာဘယ်လိုဟာခေါ်တယ်လဲဆိုတော့ဗမာအပြင်ဆိုတော့တရားကြီးတို့ဒီ ညောင်များကလူတယောက်ရန်ကုန်ကသိသိကြီးပေါက်
ပေါက်တယ်လို့ငွေကြီးဝကြီးညာတာလဲကြားလိုက်တယ်ဒါလည်းလက်မတိုက်ကြည့်တော့နံပါတ်ချင်းကလည်းတိုက်ကြည့်တယ်သူကငွေတော့မရဘူးအဲ့တော့ငွေမရသေးလို့ပဲလို့ဒီလူမှာဘာဖြစ်နေလဲသူကသူတော့စိတ်ထဲမှာအကြီးကြီးဖြစ်နေပြီဟုတ်လားငွေကတော့မရသေးဘူးသူကသူတိုက်ကြည့်စောင့်နေပြီမော်တော်ကားတွေဝယ်နေပြီဘာလုပ်နေပြီညာလုပ်နေပြီစသည်ဖြင့်ဒီငွေသိန်းเนี่ย သူဖြောင်းနေတဲ့သူသုံးနေတဲ့သူကြွားအဲ့ဒီညာဟာပတ်စံမရှိသေးဘဲနဲ့သူဟိုမှာဇေယျအဲ့ဒါကိုဝိဘဝတဏှာလို့ခေါ်တယ်အဲ့ဒါတရားကြီးတွေဒီမှာကြီးဝိဘဝတဏှာဆိုတာရှင်းအောင်လို့ပြောတာအဲ့ဒါထိပေါက်သူကငွေမထုတ်မီသူစိတ်တဏှာမှာဖြစ်နေသောအဲ့ဒီဇွဲလန်းတဏှာဇွဲလန်းတဏှာ အဲ့တော့ဒီကာမတဏှာရဲ့ဘဝတဏှာရဲ့ဝိဘဝတဏှာရဲ့ဒီတဏှာ၃ရာကဘာလို့ရမလဲဘာလို့ရမှာလဲဆိုတော့သူကပယ်ရမယ်တရားပယ်ရမယ်တရားဆိုတာလွန့်ပြရမယ်တရားအဲ့ဒီလိုလွန့်ပြရမယ်တရားကိုဦးဇင်းသေးသေးချာချာကြည့်တဲ့အခါကျတော့ဒီနင့်လာတဲ့ကိစ္စတစ်ခုမှမပါ ကာမဝိသရာကလူဘဝလက်တာကံတာရတာဘုဒ္ဓဘာသာဆိုတဲ့အာယုံ၅ပါးစွာပြင်ဘက်ကပြင်ဘက်ကဟာသူ့မကြည့်ပဲနေလို့ဒကာကြီးတို့ဘာတို့ကပြောဘာကြည့်အဲ့ဒါကာမဝိသရာဘဝတဏဒီဘဝမှာအခုလူဘဝဆိုပါတော့ လူဘဝတဲ့မှာတကယ်ဒီထူးထူးခြားခြားဒီအမြဲရရဲတာလေဘုဒ္ဓဘာသာနဝမခေတ်ဖယားပွင့်ရခေတ်အခါနဲ့ကျုံရိုက်တဲ့ဘုဒ္ဓဘာသာနဝမခေတ်ကြီးတယ်ဖြစ်တယ်အဲ့ဒီခေတ်ကဘွားယုံမကဘူးဗုဒ္ဓဘာသာနိုင်ငံမှာလူသားတယောက်နေဖြစ်ပြီအဲ့တော့ဗုဒ္ဓဘာသာနိုင်ငံမှာဖြစ်ယုံနေမကသေးပဲနဲ့ဗုဒ္ဓဘာသာမိဘတို့ကပေါက် ဖွားဆင်းသက်ပြီးတော့လာတော့ဗုဒ္ဓဓမ္မသံဃဆိုတဲ့ဒေနာ၃ပါးကိုယ်ကိုယ်စိတ်ကနိုင်တဲ့အမျိုးကောင်သားအမျိုးကောင်သမီးတွေလို့ဖြစ်နေပြီဒီအဖြစ်ပေါင်းစုံကြည့်လိုက်တဲ့အခါကျတော့ခုနပြောတဲ့ဘဝရဲ့တာယာမှုတွေကဘယ်တော့တန်ဖိုးရှိတယ်အဲ့ဒါကြောင့်ဘဝတဏမဖြစ်တံပဲနဲ့ဖြစ်နေရအင်းမတန်မြင့်မြတ်တဲ့ဘဝကြီး ဖြန့်တီးပြီးတော့ပြေးတဲ့အချက်ကြီးကရှိသေးတယ်လူပြေးတာရင်သူတို့မြို့ပေါ်ဖြစ်တဲ့လူကဟိုးချင်းတောင်မှာဖြစ်တဲ့လူကတမျိုးစီဖြစ်အဲ့တော့ခွေရေတော့လောကကြီးရာကိစ္စတွေမှာအကုန်လုံးလိုက်ပြီးစဉ်းစားကြည့်တဲ့အခါကျတော့အင်မတန်ကွာချပြီးတော့ဖြစ်ကွာဟကြည့်အများကြီးရှိအဲ့ဒီလိုကွာဟကြည့်ဒီ မရှိရအောင်ဆိုပြီးတော့ဘဝမှာဆွဲပြီးတော့ဒီအဲ့ဒီဘဝတဏ္ဍာစီကံသတ်မှလိုက်ဘဝဆိုတာအဖြစ်သဘောအဲ့ဒီအဖြစ်သဘောကူတော့လူတိုင်းကသဘောကြပြီဒီဘက်ကနေပြီးတော့အပြည့်သဘောကြတော့လူတိုင်းကမကြိုက်အဲ့ဒီလိုကွာဟတယ်လာတဲ့အချက်ကြီးကြည့်တော့ဒီတဏ္ဍာ၃ရာကဒီနောက်ပိတ်ဆုံးကြတော့တိတိကျကျပြောရရင်ပယ်ကူပြ အဲ့တော့ဒီကနာ၃ရပယ်လိုက်လို့ရှိရင်မနေ့ကဒုက္ခသစ္စာမှာဦးဇင်းတို့၃မျိုးခွဲပြတယ်။တဘာဝဒုက္ခရဲ့ဝေါဟာရဒုက္ခရဲ့အပိဓမ္မာဒုက္ခရဲ့အဲ့ဒါဒုက္ခ၃မျိုးဟောဒီမှာဒုက္ခရဲ့အကြောင်းဖြစ်တဲ့သမုဒယကဒုက္ခလား။ဒီတော့ကာမတဏ္ဍာဆိုတာက ဘယ်ဒုက္ခကိုညှိတာလဲကာမတဏ္ဍာဆိုတာကဟိုမှာအလေရာဖြစ်တယ်ဟုတ်လားဝါရဒုက္ခကိုပဲဟုတ်လားကာမတဏ္ဍာဘဝတဏ္ဍာဆိုတာကဘာပဲလဲဆိုတော့ပထမကဘာဝဒုက္ခ၄မျိုးဟ
ဟာလာပြီးတော့မှဒုက္ခဆိုတာကဒီဝိဘဝစည်းစိမ်ဝိဘဝတက်ဝိဘဝတက်ဟိုဘက်ကတန့်ခိုးနေတာပြစုပါတာနဲ့ခန္ဓာပြီးဒုက္ခအဲဒီတော့ဒီအစွဲမပါတော့ခန္ဓာ၅ပါးဒီဒုက္ခအစွဲပါတော့ခန္ဓာ၅ပါးဒီဒုက္ခအဲ့ဒီအပြညာနဲ့ရှင်းပြီးတော့လုံးလိုက်ရင်ဒီဘဝတဏဝိဘဝတဏရော ကာမတဏယောဒီတဏှာသုံးရအကုန်လုံးအဆုံးသတ်ပြီးတော့ငြိမ်းချမ်းခြင်းဖြစ်နိုင်တယ်။ဒါကြောင့်ဒီလိုငြိမ်းချမ်းတဲ့ဒီတဏှာသတ်တဲ့နေရာမှာတဏှက်ခရနိဗ္ဗာန်တဏှက်ခရတဏှာနိရောဓနိဗ္ဗာန်ရယ်စာပေမှာလာတဲ့အတိုင်းဥပဒေလို့ဒီဓမ္မစကြာမှာကြတော့ဒီနိရောဓသစ္စာဆိုပြီးတော့အဲ့ဒီသစ္စာကနောက်တစ်နေ့မှာဟောရမှာဟုတ်လား အကူအကသမှုတရားသစ္စာအဲ့ဒီသမှုတရားသစ္စာဆိုတာပယ်ရမယ်တရားမဟာတပ္ပတရားဘယ်နာရီလောက်ရှိပါ့မလဲအဲ့တော့ဘဝတဏဝိဘဝတဏကာမတဏဆိုတာတဏသုံးရဟာဒီဆာလောက်မှုကာမတဏဆိုတာကကာမဆာတယ်ဘဝတဏဆိုတာကဘဝဆာတယ်ဘဝဆာတယ်ဆိုတာကဒီ ဘဝသည်သည်တုတ်တူလူတွေကစားနေကြတယ်ဟုတ်လားတချို့ကဆူတောင်းတဲ့တောင်ခဲ့ရတယ်တခါကြီးဟုတ်လားဥသာဟာတို့လူတွေကလည်းဘုံစင်စာပြီးတခါလာနောက်ပြေဆုံးကြမှာဟိုနောက်ပြေဆုံးကြမှာသူကဒီမတရားတကယ်ဘုရားရှင်ကြီးကံကုန်ပင်ရွှေပလင်အောင်မြင်အောင်မှုလည်းနေကြမှာသူကကျွတ်တော့ဝင်နေတာဟုတ်လားအဲ့ဒီအချိန်ရောက်ခဲ့ဒီဘက်သံသာတဲ့လျှောက်ပြီးတခါလာပြိုကျင်နေတယ်ပါကျင်နေတယ်ဆိုတဲ့အဓိပ္ပာယ်
ကာမနေတဲ့ကလွတ်တဲ့ဆူတော်ဘဝနေတဲ့ကလွတ်တဲ့ဆူတော်ဝိဘဝနေတဲ့ကလွတ်တဲ့ဆူတော်စသည်အဲ့ဒီလိုဆူတောင်းနေကြလို့ရမလားဆိုတဲ့အကူသဘောပိုက်ကြည့်တယ်မရဘူးအဲ့တော့တက်တက်လာလာရလိမ့်မယ်ဒီဥစဉ်လိုကချင်းနေတာ အာနေအာနေပြီးတော့လာတဲ့ခါကျတော့လူတွေလည်းအားကနဲတာပဲနဲတာလည်းဆိုတော့ဒီလွယ်လွယ်နဲ့ဒီလိုပါဇေဘောဘောနေနိုင်ပါချမ်းသာရောနိဗ္ဗာန်ချမ်းသာရောဝိမု ക്തി ရသာရောအဲ့လိုအကောင်းဆုံးဖြစ်တဲ့ယန္တရာတွေကိုဇေဘောဘောနဲ့လူခြင်းနဲ့စိတ်ကြီးကပေါ်လာပြီးတော့ အဲ့လိုဖြစ်ရတဲ့ဘဝတွေကြုံကြိုက်ရဒါကြောင့်အမအစ်ကသစ္စာ၄ပါးတို့တွင်ပယ်ရမယ်ဆိုတဲ့တရားသုံးမျိုးကိုတရားကြီးတွေသိတဲ့မှတ်တာအဲ့ဒီကာမရယ်ဘဝရယ်ဝိဘဝရယ်ဒီသုံးမျိုးကပယ်ရမယ်ဒီသုံးမျိုးပယ်တဲ့အတွက်တရားကြီးတွေဒီကမာကြီးတွေမှာခန္ဓာကိုယ်နဲ့ထိခိုက်နာကျင်မှုဖြစ်ပါလားဆိုမဖြစ်ပါဘူးဘာလို့ ဆိုတာဆိုတာစီတယ်အဲ့ဒါကိုယ်မှရှိတဲ့ပစ္စည်းဟာအမှန်ကတော့တရားကြီးတွေတရားအမှန်သိနေကိုယ်နဲ့တကွာအိမ်ကကိုယ်တကမာကြီးရောသားရောသမီးရောအဲ့ဒီအလုံးလူကပိုင်ဆိုင်နေတဲ့ပစ္စည်းတွေတရားကြီးကကိုတယောက်တည်းကခွဲပြီးတော့ငရေဆွဲကြီးဆွဲနေဘူးမလူ ကိုယ်ရဲ့ဉာဏ်ကပုံပါဒကပစ္စည်းပဲလို့ထားလိုက်အင်တန်တက်လာတယ်ဘောကဘောပြီးတွေ့ရအဲ့ဒီလိုတွေ့ရတဲ့ဘောကဆုံစည်းပြီးရောဖြစ်ပေါ်လာအောင်ဆွဲလန်းစရာဖြစ်တဲ့ကာမတဏှာတွေပန်းစရာဆွဲလန်းစရာအကောင်းဆုံးဖြစ်တဲ့ဘောကတဏှာဆွဲလန်းစရာမစ်စွဲမဲ့စရာဖြစ်တဲ့ วิบวตนาฤทธิ์ติเฉ่แท้นี้ตัดมันไม่ได้หรอกไอ้เนี่ยตู้โกตัพพยากะนี่อุเซนโนอรัตตมัญญานสุดาตู้โกตัดไอ้เนี่ยลอดาปัตติมัญญานเนี่ยก็ตะสิ้นตัดเอาล่ะตะรากามิมัญญานเนี่ยก็ตะสิ้นตัดอนาคามิมัญญานเนี่ยก็ตัตติยะสิ้นตัด
အဲ့ဒီကာမတဏဘဝတဏဝိဘဝတဏအကျွန်းမရှိရဲ့တကယ်ပတ်လာပြီးတော့သွားအောင်အသေးသနိုင်ရတဲ့မေရတ္တကိုဆက်ရရဆက်ရအောင်ဖြစ်တယ်သူတော်ကောင်းတွေတရားဘဝတိုင်းဘဝတိုင်းဆက်ပြီးတော့ဒီဘဝကစပြီးဂျူးစားပြီးအထုတ်ကြပါလေ အော်လာဒီနေ့ညတော့လောက်ပဲတိုက်တော်မှာနောက်ပြင်ခါညချမ်းနိရောဓသစ္စာဆက်အော်ဗျာခောပါဏဘေကဝေရိယသစ္စာယောတသာယေဝတနာယအတ္တိသဝိရာဂနိရောဓောသာဂောပတိနိသေကောမုတ်တိအနာလေယော တတိယသစ္စာတတိယသစ္စာဆိုတာနိရောဓသစ္စာတတိယဝါဒနာယာထိုတဏှာဤသာလင်ထိုတဏှာဆိုတာပါလေမနေ့ကဟောခဲ့တယ်သမုဒယသစ္စာဆိုတယ်အထက်မှာအကျိုးဝင်တယ်ကာမတဏှာရေဘဝတဏှာရေဝိဘဝတဏှာရေအဲ့ဒီတဏှာ၃မျိုး တရားရောတရားသမုဒယအစ္စာဖွဲ့စည်းထားသောကာမဘဝဝိဘဝဟုဆိုသောတဏှာ၃မျိုးဤသာလင်ယောဥရာဟရောသောအခြင်းအစေပွားဤချုပ်ငြင်းရင်းစီစာသောစွန့်ခြင်း သာသောပဋိနိဒေကိုလွတ်ပြီးခြင်းမုတ်တိလွတ်ခြင်းအနာလျောနောက်သို့တပံပြန်၍မကြည့်ခြင်းအဲ့ဒီနိရောဓသစ္စာဆိုတာပါလေဝိရာဂဝိရာဂဆိုတာဒီရာဂတိဟုကိုယ်စေးချောက်သွားအဲ့ဒီကိုယ်စေးချောက်သွားတဲ့ ဝိရာဂသဘောနဲ့စာကစာကဆိုတာကဆုံးပြစ်နောက်တစ်ဆင့်တည့်ပြီးတော့ခင်ဗျားဟောတာပဋိသေကပဋိသေကဆိုတာလွန်ပြစ်အဲဒါစာကဆုံးနေတဲ့သဘောတရားကဒီတမျိုးလွန်ပြစ်တာကတမျိုး သာသနာ့ဆိုတဲ့သဘောမျိုးနဲ့ကိုဟာကိုပြိုလိုက်တဲ့နည်းနဲ့ဆွန့်လားရှိတယ်ပဋိပိဋကကကြတော့ဆက်ဆုပ်မှုရိုရှာမှုမုန်တိမှုပါလားအဲ့ဒါကြောင့်လွန့်ပြတယ်အဲ့ဒီတော့ဒီတဏှာ၃ခုကိုချုပ်အောင်တဏှာ၃ခုချောက်သွားအောင်တဏှာ၃ခုဟွာကြသွားအောင်အထုပ်ရ အဲ့ဒီလိုအထုတ်တဲ့သဘာဝတရားတွေပါတယ်နိရောဓသစ္စာနိရောဓဆိုတဲ့သဘာဝကချုပ်ငြိမ်းတာနိဆိုတာကဒီနိရောဓဆိုတဲ့သဘာဝကချုပ်ငြိမ်းတာဘာချုပ်ငြိမ်းတာလဲအဲ့ဒါသမုဒယသစ္စာနဲ့ကျုပ်ဝေတဲ့ကာမတဏ္ဍဘဝတဏ္ဍဝိဘဝတဏ္ဍဆိုတဲ့အဲ့ဒီတဏ္ဍ၃ခု ခန်းချောက်ပြီးကြလားချုံပြောက်ပြီးတော့သွေးချောက်ပြီးတော့ကွာကြတယ်ကွာကြတယ်အဲ့တော့ကွာကြတာနဲ့ကွာကြတာလည်းပဲဒီအတိတ်တွေလေးကနင်းနေလေးတော့ကွဲအဲ့တော့ကွာကြတဲ့ဆိုတာကဒီအနာများအနဖေးလို့ပေါ့အနဖေးမကျက်သေးခင်မှာအသေးဆွဲကွာကြတော့နင်းနေတော့နာတော့ပေါ့ သူစီပါလေတော့ပြန်ထွက်တာဒီအဲ့တော့ကွာကြတယ်ဆိုတာကသူ့အလိုလျောက်အကုန်လုံးခန်းချောက်ပြောက်ပြီးတော့သဘာဝဓမ္မအတိုင်းကွာကြမှုတွေအဲ့ဒါကတော့ဒီသက်ပါအဲ့တော့ကြည့်ရတာတော့တရားဆိုတဲ့ဒီကာမတဏ္ဍဘဝတဏ္ဍဝိဘဝတဏ္ဍတို့ဒီခွာကြတဲ့ကြီးတွေကို
ဘဝတန်ခါကြီးတွေကလွတ်မြောက်ပြီးတော့နိဗ္ဗာန်ကဒုက္ခဥတီဆိုင်ရဝါဘာလို့ဤသူစူတောင်းရတယ်ပထနာပြကြတယ်ဆိုတဲ့ကိစ္စတွေပေါ်လာအဲ့ဒါပါလဲဆိုတော့ဒီကာမတဏဘဝတဏဝိဘဝတဏဆိုတဲ့ဒီတဏတို့ရတဖြည်းဖြည်းချောင်းချောင်းပြီးတော့သူ့အလိုရဲ့အနာတတ်တဲ့သာသာနဲ့ကြွားကြပြီးတရားဆောင်နေ ကြည့်ကြတော့ဘယ်လိုဖြစ်လဲ။ကွာကြအောင်စောင့်နေကြ။အတင်းခွာချ။အတင်းခွာချတဲ့ကိစ္စကမသက်ပါဘူး။နည်းနည်းနားရတယ်။ဟုတ်လား။အဲ့ဒီအရာကြောင့်ဒီအတင်းခွာချတဲ့လူငါဟာဥဒေဘုံမနိုင်ငံမှာတော်တော်လေးရှာ။ဟိုအိန္ဒိယနိုင်ငံကနေသွားကြည့်တဲ့ခါကြတော့ဘာတွေတွေ့လဲဆိုတော့ အဲ့ဒီကွာကြအောင်စောင့်မနေပဲနဲ့အတိအရမှာခွာနေတဲ့လူတွေသွားတယ်အတိအရမှာအဲ့ဒါကြောင့်ဓမ္မစကြာထဲမှာဒီအတ္တသီလံကဏီရောကလမ်းစဉ်ဆိုပြီးတော့ကိုကိုကိုမပင်ပန်းပင်ပန်းအောင်မနှွမ်းနဲ့နှွမ်းနဲ့အောင်အဲ့ဒါလိုပြင်းပြင်းထန်ထန်ကြိုးစားအားထုတ်ပြီးတော့နေကြတဲ့လူတွေ ဒီအင်္ဂါကြီးရာကောင်းပါလေအဲ့ဒီမှာသွားကြည့်။ဒီရည်ရည်နဲ့လွတ်လွတ်လပ်လပ်အင်မတန်မြင့်မြတ်တဲ့တန်တိဒုက္ခဆိုတဲ့နိဗ္ဗာန်ချမ်းသာကိုတကယ်ရလိမ့်မယ်လို့သူတို့စိတ်ထဲကယုံကြည်ပြီးတော့တကယ်ကိုကြိုးစားမစားအားထုတ်ကြ။အဲ့တော့နိဗ္ဗာန်ကမှန်သလားဆိုတော့မမှန်ဘူး။အဲ့ဒီတော့ဒီယောဂီပုဂ္ဂိုလ်တွေကနိဗ္ဗာန်မှန်ဖို့ရည်ကြည်။ နေရမှာမဲ့တဲ့ကြံကြုတ်ကိုအားထုတ်ပြီးတော့နေကြတဲ့ပုဂ္ဂိုလ်တွေဟာဒီအိန္ဒိယနိုင်ငံမှာဗိန္ဒရာဘာဆိုတဲ့တော်တော်ရမအတုံးကိုရရှိကေရှခေါ်တဲ့ရပိတ်တော်လို့ခေါ်တယ်တော်ထွက်ပြီးတော့သွားပြီးတော့သူတော်ကောင်းတရားအားထုတ်ကြတယ်နေရာဒီအဲ့ဒီလိုအသီးအကြီးနေရာဒီမှာသွားကြည့်ရခါကြတော့ဒီဘာလို့နေရလဲအဲ့ဒီလူတွေကဒီအမျိုးမျိုးပေါ့လေ အဲ့ဒီလူတွေကဒီအမျိုးမျိုးပေါ့လေအာနာပါနာကမ္မထာရှူရှဲရှူရှဲနဲ့လုပ်နေတဲ့လူတွေရှိတယ်ပထဝီကသားရဲ့ကျိုးစားမင်းသားကြည့်ရှုပြီးတော့နေတဲ့ဒီကမ္မထာလေးတွေကအကုန်လုံးနိစ္စရောက်အောင်တကယ်ကျိုးစားပြီးတော့အထုတ်ကြအဲ့ဒီမှာလူတွေကဒီဦးဇင်းတို့ရရှိခဲ့ကြတာကရောက်သွားတယ်အဲ့ဒီကြတော့ဘယ်လိုလူတွေတွေ့နေလဲပညာသားတွေပေါ့လေဟိုက်ကုတ်တရားသူကြီးတွေအရေးပါလေ ဒီဆက်ရှင်မင်းကြီးဟောင်းနေပင်စစ်သားပြီးတော့ဖိုးကြီးအဲ့တော့90ကျော်ဖိုးကြီးတွေဖြစ်နေကြပင်စစ်သားပြီးတော့သူတို့စိတ်ချမ်းသာမှုရအောင်ဆိုပြီးတော့သူတို့မှရှိတဲ့ပိုင်ဆိုင်ထားတဲ့ကျင့်ဝတ်ပိုက်ဆံတွေကိုအဲ့ဒီမှာရရှိနေကြတောင်းပါရှိတဲ့ဒီဆုံးကျွေးတဲ့အစာအာဟာရထောက်ပံ့ရေးဌာနကိုအကုန်လုံးလှူ လူပြီးတော့သူတို့ကလည်းတဲလေးတစ်လုံးနဲ့အဲ့ဒီမှာနေကြအဲ့ဒီမှာနေတဲ့ခါကျတော့တခါကြီးကြီးဘုသူတာဖြစ်ပေါ်တယ်ဦးဇင်းတို့လည်းပဲဒီအဲ့ဒီတဲကိုသွားပြီးတော့ခုနှစ်ရက်လောက်နေရအဲ့တော့နေရုပ်သွားရတော့ပြန်တဲလေးတစ်ခုတဲအောက်အိတ်စာလေးလိုရအဲ့တော့စားလို့တော့ဟိုကြတဲ့ခါကျတော့ဒီမနေ့ခါစောစောဆွေး တန်ကြောင်တုတ်ကြောက်အဲ့တန်ကြောင်တုတ်ကြောက်ကဘာလဲဆိုတော့ဆံပဲအာလူကျက်သွန်ငရုတ်စသည်ဖြင့်စားဖို့တော့ဟုတ်ပစ္စည်းပေါ်တယ်အဲ့ဒါဒီအကျက်မုံကအစိမ့်မွေးတာ
ဘုရားကတော့ရှင်းရှင်းလေးရခုတကားကြီးနေဒီနာကြရတဲ့အတိုင်းဒကမကြီးကြားနာရတဲ့အတိုင်းဘုန်းကြီးအဘူးအဘူးတွေထဲရုပ်ကြနေတာမဟုတ်ဘူးသူထဲအတိုင်းဘုရားပါဠိတော်ထဲအတိုင်းရောတာလာရေဝဒနာရအာသီရဝိရာဂာနေရောတော့ဇာဂောပတိတေကောမုတ်တီအနာလျော
ไอ้เรื่องยกชุบเนี่ยดันชุบด้วยแล้วไม่บ่าวอูพี่ล่ะมาดูแกโดบุเตยจิตะจังโหไปจ้ามาดาแล้วไม่บ่าวอูไอ้เรื่องเยอะอะไรล่ะบ่าอะไรล่ะไอ้ตมุริยะทิสสาจุ่นเนี่ยกามะบวชวิบวชเลยไอ้ตนาตรงอย่างอสิเป็ดพี่แล้วคราวเนี่ยก็6ตัวเลยตะโบนี่ฮั่นล่ะไอ้ตะโบนี่อ่ะ บาจีดาเลยคือคันนากูมาจีได้ในคาจะรอดิญัสสีเยนาเยนาเยชาเยกูเยมนะเยคือไอ้6ขุนไอ้6ขุนก็ดิอาตวะไม่กินเนี่ยโกซีไม่กินเนี่ยเมลุงเนี่ยโกซีไม่กินเนี่ยนาโกซีไม่กินเนี่ยนะคอ ก็ซี้ไม่กินเนี่ยชาก็ซี้ไม่กินเนี่ยดิมนะก็ซี้ไม่กินเนี่ยกายะไอ้ที่6กูโหลมาก็ซี้ก็ชื่อนี่รู้สิเองไอ้ที่ก็ซี้ไม่6ก็เนี่ยไม่กวาดเนี่ยธรรมะอยู่ด้วยไอ้6ป้าเนี่ยไต่มีไต่ไต่มีไต่มีไต่มีไอ้တော့ไก่มีไต่ไก่มีไต่อยู่อาตวะเพิ่น အဲ့ဒီအာသောဖြစ်တိုင်းဖြစ်တိုင်းမိမိမှာဒီအဲ့ဒါကြီးနေတယ်ဘဝဝန်တို့ကြီးသံဖို့နေရတယ်အဲ့ဒါကြောင့်ဒီဖရာကြီးအလိုအပ်ဖြင့်ဓမ္မစက်ကြမှာပူပူနွေ့နွေ့နိဗ္ဗာန်ဆိုတဲ့ဒီရောဓတစ္စာဟာအရှုပ်ထွေးဘာမှမပါပဲကာမဘဝဝိဘဝဆိုတဲ့တဏှာ၃မျိုးချုပ်ငြိမ်းမှု แต่เนี่ยเคยว่าเลิกบันดีดาเลยอยู่สุจิตสัตว์ตอนนี้ดีกว่าอากาลิกาเอหิบัติกายะไหนยောက်ไหนเนี่ยป้องย่องไหนเนี่ยอายุจุไหนเนี่ยเม็ดหมอกจุไหนเนี่ยตบาวะธรรมผิดเจ้ากูกูไรเอมตันติจะปัดซ้าสว่าตบวยปอกปุ๊ดเนื้อลงนี้ยောက်จะบาสิรู้ไอ้นี่รู้หอกล่ะไอ้ล่ะนี่นิโรธะทิสสาตบวอะไรนิโรธะทิสสาโล ก็บาลุวะมะติสสาเลยดาขอปณิดาทุกขานิโรธังอริยะติสสังติสสิกัตตวะอันติเมภิกขเวดาขอปณิดาทุกขะสมุทุกขะนิโรธาอริยะติสสังติสสิกตังอันติเมภิกขเวพะยะเอติตะนาตุยะอปิสสะ 6ကတ္တပါတရားအာယုံပြုရမယ်မျက်မှောက်ပြုရမယ်အာယုံပြုတယ်ဆိုတဲ့စကားကလည်းပဲဒီစာကြီးပြည်ကြီးစကားပြည်တော့သိပြီတော့သိပြီမရှိဘူးမျက်မှောက်ပြုတယ်ဆိုတာမျက်စိအောင်တဲ့တဲ့ထားမျက်စိအောင်တဲ့တဲ့မျက်မှောက်ဆိုတာမျက်စိအောင်တဲ့တဲ့ထား ဟုတ်ကဲ့ဒီမှာရွေးရှားပြီးတော့မသွားစေနဲ့အဲ့တော့မျက်ပေါက်အဲ့ဒီမျက်ပေါက်မျက်စိအောက်ကတဲ့တယ်ကြီးထားပြီးတော့တဲ့တယ်ကြီးကြည့်နေအဲ့ဒီလိုကြည့်နေတဲ့ဒီရောဓသစ္စာသစ္စိကတ္တပါမျက်ပေါက်ပြုရမယ်လို့အာယုံပြုရမယ်လို့ ဒီပြမမလို့ဘူးဘယ်ဘူးဘွားဘူးဒါတွေမဟုတ်ဘူးသူကဘာလို့အောင်လဲသူကအာယုံပြုနေတာအာယုံပြုရတာဘာကိုအာယုံပြုရမလဲအဲ့တော့မိဖို့ကြီးတဲ့ထဲ့ပြီးတော့သာလုံးကြီးဖြစ်စေသို့မဟုတ်ကြီးတုံးကြီးဖြစ်စေသို့မဟုတ်ရှူတုံးကြီးဖြစ်စေ တော့မငွေတုံးကြီးဖြစ်စေအဲ့ဒီချွေးတွေဆိုတော့အဲ့ဒီအတုံးကြီးတွေကိုမိမိနဲ့ပြိုက်ဖို့ကျိုးဆိုးတကယ်ရဲရဲနီးပြီးတော့မိထတောက်ဝတ္တဖြစ်အောင်ထိုးထားတယ်အဲ့ဒီသံလုံးချွေတုံးငွေတုံးအဲ့လိုက်ညာ တခါတည်း
ยิ่งเสกเรื่องตุบบอดจะเสกตัวอื่นก็จะไล่ลงเสียจะสิข้ามมาละมาข้ามูแต่ข้าเลยอกงูชอบกันอันนี้เราเบื่อสิยอมไม่ผิดผิดคุณน่ะรู้ด้วยดีสบายว่าเรื่องว่าเจ็ดเจ็ดช่วยงูสุดเลยอดุญีดีมีไม่ใช่อะไรอดุญีดีบอกมาพี่สิ่งที่คุณเดินลงมาอยากรู้ลองว่าไหมแล้วตัวเดียว ไอ้บอดนั่งเรามาอยากรู้ลองว่าไหมไอ้ตลอดเปลี่ยนทันเนี่ยนี่บ้านะนี่รู้ด่ะดูบอดลาบีรู้จักเลยนะที่สิมันเนี่ยอากงลุงชกตัวอากงลุงจับตัวไอ้เราอุบมาลาบีรู้จักเลยนะที่สิมันเนี่ยเนี่ยลู เนี่ยสิยายูบ่ายมันมีมูลามีเลยตัวอะไรเด็กอายุเราอุ้งเส้นเราเมียนาเนี่ยดูเวลาเราไม่ดูอะไรตัวเนี่ยลงมาเมียนาก็บ้าบูมีเลยยูบ้าบูมีอะไรยูบ้าบูมีเนี่ยยูรูมีเนี่ยตัวไอ้เราอุ้งเส้นเด็กอายุเราปุ๊บทุ่งเส้นลูกได้ เนี่ยลุงอ่ะบ้านมีอะไรสิบอาจารย์เทียนเนี่ยยามาปีจัดดีมีอะไรยาวจ้าไปไม่มาไปช่วยไปน้าไปช่วยไปงูไปสารีเนี่ยลูไปตรีสามไปสารีเนี่ยเอ็ดลูดีปกุ้งสวยดีเนี่ยมีอะไรอันนี้มีอยู่อะไรอะไรก็มีอะไรอะไรก็ดีเสียนี่ตบ่าวอะไรมาอีกอย่างไปช่วยอาบดีจะวายอสุดจะจีรีบ้านเนี่ยเด็กว่า ความสะพวยสิบีดูท่าเดียวดูยุคเฮยุคเฮยีกูสุดเลยได้ขนาดกูยี่ตะคุลงอากงลงไปชงบีดูจีได้เจ้าข้าใจเลยเอ้าดูบีดูดียุคลุติท่าเดียวบีสิตะคุกับบีสิลาที่เองอากูได้ลงมาลุดีมีเยี่ยนเดียวไม่ได้เลยบีฟันดงยี่ช่วยดงยี่มีอะไรบ้าบีดูยี่กองลีน่าเลย เสด็จนิ่งเงียบมาข้ามเนี่ยกงลุงชอบกุยบิดอปลาจ้าตัวเด็ดตะบอมอยู่อาจารย์นี่นิโรธาดิสาสุดาแต่นาสุดเลยโกซีแต่นาโกซีชอบบิดอด้วยชอบบิดอกว่าจ้าตัวเด็ดตะบอมเดียวนิโรธาดิสาสุดาเอ็ดนิโรธาดิสาสุดาพาลูกอเมติอาเลส ดิสิกาดับบะเนี่ยมาบิวอเมติเดชายาจีอเมติเดชายาชูอเมสุดเลยเดียวแต่ดาเลดเวลุยพิบามลาชิมพิอาลุดิสวกิลิกาพิอาเมลุชิพิอาบาบิโอเลดิสิกาดานดิเมเบกุเวงาเลเวเอ็ดดิโรราดิสาวเนี่ยมาบิวบิบาบีกว่าเลดุย เอาละเลือดเองงาโกรธเองสังกัดบีบาบีได้ยาวไม่รู้เสียมาไม่รู้สังกัดนายยาวไม่รู้ไล่นาจีตุนนายยาวเดินยาจีบีเดงงาโกรธเองสามีด้าเอาละนับตัวงานนี้ไปเลยตาขอบันดาลดูกาหนีรอดอาทิตย์สี่ก็ด้านดีไม่ไปคุยงาพยายามโกรธเองเอ็ดดีกามาบัวหุ่นบัวสวยแต่นาตงกู แต่หน้าตู้มิวอสิริชอบมิวกว่าจะตัวเรางาบูได้เนี่ยมาบิวบิวบิวมีบิวบิวจีบิวบิวพิชิตยาบ่เป็นเชี่ยขากาละทำไมอันไหนอันนั้นเราดูเด็กดูจ้ามาไม่จ้าบูได้กูก็ทำไมดูเอ็มดันชูซานเนี่ยเนี่ยเข้าเกล้าเลยทำอะไรบ่าวอะไรกูไอ้ย อะไรอะไรนี่เนี่ยมาดูบิลเนี่ยเด็กเลยเนี่ยบาปเยอะอะไรกูเสียกันมาจากบุบเสียกันมาจากสิบบุบเสียกันมาด้วยบุเรทุกอย่างโดนเนี่ยเนี่ยเราเข้าเข้าเราการบีเราดูด่าด่าอาจารย์สิเด็กเดียร์ดูเดียร์เนี่ยดีอย่างไงยามยังไงอายุไหนจะพ่อว่าเด็กเด็กบ่ช่วยบีเราจะจ่ายเลยอะไรลูกเดียร์ก็พ่อจุกเหรอฮั่งอะไรนี่เราดีกว่าบ่
Alegabale Tokha Niroda Gami Nibidimita Idakobana Bigawe, Tokha Niroda Gami Nibidimita Ariadisan Ayami Wario Tengigo Mego Beatidan Tama de Dama de Gabo, Tama Waza, Tama Gamando. Dhamma Adiwo Dhamma Vayamo Dhamma Dhadi Dhamma Dhamari Adha Mekhe Shibha Mekhe Shibha Bhamme Dhirati Tukha Niroda Ghamini Bhati Bhata Tukha Chokjengu Shibha Zedaino Achen Dukkha Niroda Gamini Bhrivada. As a Malaysia Bhadama Namadika Bhatale, Tamadeji. Tamadeji is a Amyama. As a Amyama Zara Bhale, Tamadika Yuyun is a Nyasi de Jau. Nessie Malaya, near Luma Babil, Nessie Libya. Little Bayadi, but some other age is over. Padu is a Mariti, tired, eh? Uzuru is Gabalu Dari, a Guru. Nessie Lady, Adi Nessie Lady, Lulu. Do they all? Chanda all? Bawa Jatanari, Aging do all? Dandi Dukha, Kanzana yao? So they edi Gizari. Pandi Bido Binaya, Swanda Dishida. Nazi Le Jama, Jihadi Ahmayao. And the Nazi Le Jama, Bala Yiji Nidale. So the guy did the commodity, Messi Le Mulus, she and Eminat Shah. The Messi Lady de Gisaha. Go to Argent Alamayago. Go to Nadi But you know, the Messi ladies that are she now. And now she down, meow, meow down. Edu, a yago, down down, you people. Messi Lady. ဒီတော့ဒီလူကိုသွားပြီးတော့လမ်းညွှန်လို့ဘယ်နဲ့လမ်းညွှန်မရဘူးအဲဒီတော့သမာဓိကြီးကပုရိဇဝသမာဓိကြီးကပုစီယသမာဓိကမှာစပြီးတော့သမာဓိသမာဓိကြာလို့ခုနှစ်ခုတော့မဲ့ခင်တရားတွေကအဲဒီသမာဓိကြီးဆိုတဲ့ခေါင်းတွဲကြီးမိသားခေါင်းတွဲကြီးဆွဲရအောင်လုပ်လိုက်ရ အဲ့ဒီတော့သမာဓိကြီးဆိုတဲ့မဲ့ခင်ဟာဘာလဲသမာဓိကြီးဆိုတာဘာခေါ်တာလဲတော့ဘုရားကိုယ်တိုင်ပြောခဲ့တဲ့အဓိပ္ပာယ်ဒုက္ခညာနာဒုက္ခသမုဒိယညာနာဒုက္ခနိရောဓညာနာ အဲ့တော့သမာဓိကြီးဆိုတာဘာလဲဒုက္ခဝုတ္တိယံဒုက္ခ၏အကြောင်းဝုတ္တိယံဒုက္ခ၏ချုပ်ငြိမှုဝုတ္တိယံအဲ့ဒီအသိ၄ချက်ဒီသမာဓိကြီးအဲ့တော့ဒုက္ခဒုက္ခသမုဒယဒုက္ခနိရောဓ ဒုက္ခနိရောဓဂါမိနိပဋိပဒါဆိုတဲ့အဲ့ဒီအချက်၄ချက်ဟာဥဒေလူအရှိရဲ့တောင်ရဲ့မြောက်ကွယ်ဆိုတဲ့အရက်၄မျက်နှာနဲ့အတူတူပဲ
အဲ့ဒီအရာလေးမျက်နှာဆိုတော့သကလုံးတွေဒီကသစ္စာလေးပါးဒီလိုသကလုံးကကိုက်အဲ့တော့သစ္စာလေးပါးမှာလည်းပဲဒီမျက်စိလည်းလည်းလူအရှိရင်တော့တောင်းပြမကွဲလည်းလူပါဒီဒုက္ခသမုဒုက္ခဒုက္ခမှလည်းမသိဘူးဒုက္ခသမုဒိယလည်းမသိဘူးဒုက္ခနိရောဓလည်းမသိဘူးဒုက္ခနိရောဓကာမိနိပฏิပဒါလည်းမသိဘူးအဲ့ဒီလိုမသိတဲ့ ပုဂ္ဂိုလ်မှာအဝိဇ္ဇာဥသိပြီးတော့နေသဖြင့်သူကဒီဘဝမှာဒီမျက်စိလည်းပြောက်ဘူးအတော်ကျိုးစားအထုပ်ယူရအောင်မယ်အဲ့တော့ရသည်မျက်စိလည်းပြောက်တယ်ဒီမျက်စိလည်းဆိုတော့သမာဓိကြီးမဲ့ကင်လေးတခုချိုရွဲ့နေလို့အခုဒီဒကာကြီးတွေဒကမကြီးတွေကြားဘူးကြမှာဟောသတင်းစာတွေအခုခေတ်ပေါ်ဒီကောင်းကင်မှာသွားတဲ့ဒုံးပြာကြီးတွေဟုတ်လား အဲ့ဒီရော့ကက်ခေါ်တဲ့ဟာကြီးတွေလာတောင်သွားနေကြပြီမို့လားလို့အဲ့ဒီလိုသွားဖို့အတွက်ကျန်စီစဉ်းစားတဲ့သိပ္ပံဆရာကြီးတွေတချို့သိပ္ပံဆရာကြီးတွေရဲ့ထုတ်ပတ်တွေကဦးဇင်းတို့ဖတ်ကြည့်တဲ့အခါကျတော့ဒီသူတို့ဟာဒီသမာဓိကပ္ပသမာဝါစာသမာကမ္မန္တသမာအာဇီဝသမာဝါယာမသမာတတိသမာပမာတိဆိုတဲ့အဲ့ဒီမဂ်ကိုခုနှစ်ခုတည်း ဒီဝါဝပြည်စုံတဲ့လူတွေတွေ့ရတယ်။အဲ့တော့မာနုရသူတို့အရိယာပုဂ္ဂိုလ်တွေမဖြစ်ကြတယ်လေ။ဆိုတော့ဦးဇင်းကတွေ့ကြည့်တယ်။သူတို့သမာဓိရှိချို့။ဟုတ်လား။အဲ့ဒီသမာဓိရှိမဂ်ကိုချို့တဲ့မှုကြောင့်ဒီအရိယာမဖြစ်ကြတာ။သို့မဟုတ်ရင်အဲ့ဒီလူတွေအရိယာဖြစ်နိုင်တဲ့အရေးချင်းတဲ့ပြည်စုံတဲ့ပုဂ္ဂိုလ်တွေ။ဘာလို့လဲသမာသင်္ကပ္ပတွေ့လို့ တွေ့တော့စဉ်းစားမှုမှလည်းပဲဒီလိုသူတိကျမှန်ကန်စွာသဘာဝဓမ္မကြီးကိုစဉ်းစားနိုင်တယ်တွေ့တော့နိုင်တယ်အဲ့လိုဓမ္မသင်္ကပ္ပသမာဝါစာပြောတဲ့အခါမှလည်းပဲမှန်တော့စကားကိုပြောကြတယ်ဘာမှကမ္မန္တလုတ်တယ်နေရာမှလည်းပဲဒီကာယကံလည်းပဲမှန်တယ်ဝစီကံလည်းမှန်တယ်စသည်ဖြင့်အဲ့ဒီလိုအမှန်လေးကြီးအကုန်လုံးစုလုံနေနိုင်ပြီပဲလို့နံပါတ်၁ဖြစ်တဲ့သမာဓိရှိဆိုတဲ့ ညစီလေကမပြောက်တော့အရှိရဲ့နောက်မကွဲတဲ့လူဖြစ်အဲ့ဒါကြောင့်သူတို့ဖြစ်ရအောင်လိုက်ပြီးတော့ကြည့်ပြမယ်ဆိုရင်အဲ့ဒီဦးဇင်းတို့သစ္စာ၄ပါးတည်းဒုက္ခဒုက္ခသမုဒယဒုက္ခနိရောဓဒုက္ခနိရောဓဂါမိနိပฏิပဒါဆိုတဲ့ဒီပဒါနာသစ္စာကြီး၄ချက်ကိုတကယ်ပိုင်းပြီးတော့ထားရင်အမတန်မွန်မြတ်တဲ့ အင်းကြီးနဲ့တန်တိဒုက္ခအလိုလျောက်ကိုယ့်အကူရင်ဝယ်ပိုက်ပြီးတော့ခံစားနိုင်တယ်လက်ငင်းဒိဋ္ဌာရရှိနိုင်တဲ့ဒုက္ခကြီးချမ်းသာမှဖြစ်တယ်ဆိုတာဘုရားကအမှန်ပါလေတဲ့လာလို့ဒီအာကာလိကအချိန်မဖြစ်မှုกว่าအဲ့သမာဓိကြီးအမြင်မှန်တဲ့ဟာကြီး တကယ်လူကသမာဓိကြီးအမြင်မှန်ဟုတ်နောက်ချန်ထားရင်ရတယ်တကယ်ပုဂ္ဂိုလ်တွေတွေ့ရတယ်သမာဓိကပါကအရေးကြီးပါတယ်တဲ့ဒီလိုပြောတဲ့ပုဂ္ဂိုလ်တွေလည်းရှိတယ်တော့သမာဓိကပါဘုရားကတော့ဖြင့်သမာဓိကပါကိုနံပါတ်၁ကနေစတယ်အဲ့တော့သမာဓိကြီးကဒီမျက်စိလည်းပြောက်မှုကပထမ အဲ့မျက်စိလည်းပြောက်ပြီးမှအရှိရင်တော့တောင်းပြဖို့ပြောဘူးနားလည်ဖို့သိဖို့ကဒုတိယအဲ့ဒီသဘောမျိုးကိုတကယ်ကြာကြာနာနာသိရင်သစ္စာ၄ပါးဟာအကြောင်းသစ္စာကနှစ်ခုအကျိုးသစ္စာကနှစ်ခုဖြစ်ခြင်းကြောင့်ဒုက္ခနဲ့နိရောဓသည်အကျိုးသစ္စာပဲသမုဒယနဲ့မဂ္ဂသည်အကြောင်းသစ္စာအကြောင်းသစ္စာကို ပြည်စုံအောင်လုပ်နိုင်တဲ့ယောဂီပုဂ္ဂိုလ်ဟာအကျိုးသစ္စာကအလိုလျောက်အာကာလိကတန်တိတ်ကြီးကအိပ်ပတိကဂုံနဲ့အန်ကြီးမဖက်မဆိုင်မဲနဲ့တကယ်ချက်ချင်းလက်ငယ်နောက်ကထုံးအိုးလက်နှက်လိုက်ထုံးအိုးတွင်သို့လက်နှိုက်ပြီးတော့ချွတ်လိုက်တဲ့အခါတခါတည်းဖြူလာ
Every tone I got the eight yama few ways over you. Never in my yama few ways over you, something you told them, see. Every little neighbor not done it, but they be your laddie, come on. Megan Shibago, do I be the leader? The Maradi Megan and his son. A Golu, the Madinga, the Mawaza, the Magamanda, the Mahaziwa, the Mawayama, the Mazadi, the Malamadi, the Landi, the Kuluma, a Kulu Chongu, a Kulu Manga. Padu Manga, the Maradiga, Nessie Malayo, Manga. I know Nessie Malayo Boguadi. ชีเจมะตัวซาไฉนเนะตัวซามอตอกานเนะบะปี้ปี้ตุอะดิญาเมยอกเนะนิริยอกเวดาเวกว่าโดปาจุโลเลซอโลดิญะซีกะมะเลเวเนอะยะดีซาดีตามาหมิโลนีเจนจาวเอริอะมาไนไลปิโลซวานายมุขชะซีซีมางานโดเอเมียโดดิมะเนไนโดตันติทุกขะจะก อเมราอุดีนี่แหละธรรมะได้ดีแม้แกปิสงอ้าทุกข์จ้าเอ้ยธรรมะได้ดีแม้แกเนี่ยปิสงเองธรรมะติงกัปปะตุ้ยเจินน่ะตุ้ยอ้าวล่ะธรรมะติงกัปปะสุดาดีติงกัปปะตุ้ยติงกัปปะสุดาตุ้ยล่ะสิทธิ์แท้อ่ะสิทธิ์วิเดกขอหั่นธรรมะวิเดกหลู อะไรธรรมวิเดกะดิธรรมติงกัปปะเพียวอยู่ษาปิแล้วอัธุลายัดเลยขาจักแล้วอุเตวิสาระปิติทุกข์เอกกะระဆိုတဲ့ဇာယင်ငါ၅ပါးဟိုမဲကုဇာနေရတဲ့ခါကြပြန်တယ်သူတို့ပဲလာကြအဲ့ဒီတော့ဓမ္မရိပ်ကြီးဆိုတာကတော့ဒီလောကုတ္တရာနေဘက်ဒီပထမဆုံး ฉลาดดิฉิลาเมะธรรมะนี่แม้กันเนี่ยปิสงทัวเองปิสุอาดิโลกุตระเนรื้นโตตะเส้นนี่บีตะเพียงนอกจานเนี่ยแม้กันขนบ้ากูจูซาปวงยาพี่แล้วอัธุเลยบาวีตะบาเตยาพี่เจไอ้แล้วดิแม้กะติสาสาบาลุเตเตยาเลยบาลุกูเตยาเลย ดังขอบนิรันดร์ทุกข์นิโรธกามินีปฏิปทาอริยะติสาภาวิตาภันติเมภิกขเวพระอาจารย์อัปยะละอะตมะริจีอุสีเดทุกข์นิโรธกามินีปฏิปทาทุกข์กินียากินียองผิดเดอจิ่งกอง โซเรเตยธรรมะฤทธิ์อุศีเดอะนี่ธรรมะฤทธิ์อุศีเดแม้เกศิบ้าปวงเมอาถุกะเมภาวิตัพพะเตยผิดสีภาวิตัพพะสระปวงเมอะไรสระปวงเมอะไรสระโปบิญาญญาลาอ๋อทักขะทักขะอเจยิงอภามังไม่เป็ดไม่ อเมรันดรสะอ้าทุบปิ๊ดปิ๊ดลงเนี่ยมั้ยรู้สึกเลยไอ้ตัวนี้อกุเกยย่าเราเลยหลูนี่ก็หลูล้าโลกนี้ทุกข์โลกก็ซาเยซาเยนิทายอสัยโดดิกิษาฤาเอมตะเนี่ยอะเปียปิ๊ดดิโลกก็ดีตําราฤทธิ์อสัยเนี่ยดีเป้ก็แม็กกินลั้นเสร็จดิอติยวะเฉยปิ๊ดวะไล่นาปิ๊ดโจ่นตุ้งเนี่ยก็ไม่ซ้อนไหนจ้ะไอ้โด ยอกจ้าๆๆบ่นี่อาละเดนี่อาละเดเฉยอขွင့်ยาเดคามาธรรมะฤทธิ์แม่เกปวงเมียบ่อ้าทุบกูอะเดปวงเมียบ่ปวงเมียอ่ะมันคือตุ๊ดเตออกลงอ่ะอะเดตุ๊ดเตออกลงอ่ะมันคือว่าจังพระฮ้อเลยคือปุญญฤทธิ์ธรรมปทานะธรรมปทานตวาจิเดขาจะแล้วอนุปปานานา กุตลานังตมานังอุปปาทายะวาเหโมมะผิดเสื้อกุตุเตยะฤาไม่ผิดอย่างอัธุหรอกมะผิดเสื้อกุตุเตยะฤาผิดอย่างอัธุหรอก
She be the good of the alley who do more of the Mavadan die. Eddie, Pawi Daba, Megadis, Pawi Daba, Bwamia, Bwamia, do debido loud. The Kugan in the Kuvian, the Kugan in the Kuvian, the Kuvan in Lingu, Chaku Sadi, Sinker, Sinker, Girl, baby, the Gala, dead debido, Twade, a deb you, a jar, him over, a deb. แล้วที่เด็ดๆพี่ตัวนั้นเลยชื่อดีขนาดเล่นแต่ว่าอารมณ์ขนาดงาบาดลงมาทุกข์ทุกข์นี่นี่จ้ะตัตวะเนี่ยที่ทุกข์ทุกข์อหอทุกข์ชันตาสว่าชันตาสว่าลูกกูอ่ะอเปญญีอยู่ในในขามิวยกเอออะไรอย่างนี้ภาวิตบะเตยาဖြစ်တယ်เมฆะติสสาหมัดแม่ละดระษะอัธุจะบา พระยาดิโรดิเนี่ยมาไปสวดอีกงาอูก็ท่องท่องปุญญะบาเลยอะแล้วท่องไปได้แต่คาจ้ะတော့พระยาก็ตาขอปณีญาทุกข์อนิโรธกามินีปฏิปทาอริยะติสังบาวีตันติเมไปคุยเอริจ้ะတော့ทุกข์ไรงูกันพระยากูไรงาโหกันเนี่ยงากูไรเอริ ทุกข์นิโรธกามินีปฏิปทาဆိုတဲ့เมฆะติสสาကိုปวงญาอัธุยปิหิงาโกไรอัธุชื่อจังงาโกไรติสิขันษาญาโตตันติทุกข์ကိုเมนุปิสวะกิงาอุကိုလည်းခံစားနေခြင်းလို့ငါတစ်ဆင့်ဖောက်သိချတာအဲ့ဒီလိုပြောနိုင်ရဲ့ရှင်းရောက်အဲ့ဒါတိသာလေးပါးမှာ ตุรุจีนเนี่ยဆိုတော့ဒီသစ္စာ၄ပါးလုံးစုံသွားပါဘာလို့လဲအဲ့ဒီလိုစုံသွားတဲ့သစ္စာ၄ပါးတဲ့မှာဒုက္ခဒုက္ခသမုဒယဒုက္ခนิโรธဒုက္ခนิโรธဂามินีปฏิปทาဆိုတော့သစ္စာ၄ပါးကိုတင်ရတယ်မညာတော့တော့ညာတယ် အဲ့တော့သစ္စာလေးပါးကိုသိပြီဒီလိုကိုယ်တိုင်တွေးကြုံနိုင်တယ်ဘုရားရောက်ပါဟုတ်လားမိတို့ရောဘောဓမီကြီးကဘုရားစီတော်ပြီးဒီကရာသူကိုယ်တိုင်လျှောက်ထားတယ်ပရိညာတံမေအာလုခံဒုက္ခဟိတုဝေဝစီတော် นิโรธเมติสิยโตเมโกสาปิตุภาวิโตกันติเมสวะพะยาอหันตะลิโดมะติทุกขังเสติปิริหุสวะเตทุกขะทิสสาโกปริญญาตังควัจฉะวิบาลิติปิเกเปียง ဒုက္ခသစ္စာကိုတပည့်တော်မှာသိရမယ်ဆိုတဲ့အတိုင်းသိပြီးပါပြီအဲ့တော့ဒုက္ခကြီးအကြောင်းဖြစ်တဲ့သမုဒယသစ္စာကိုလည်းတပည့်တော်မှာပယ်ပြီးပါပြီမြတ်မောပြုရမယ်လို့သားတော်ဘုရားဟောကြားပြီးတော့ထားတယ် นิโรธอติสสาကိုလည်းတပည့်တော်မှာမျက်မှောက်ပြုပြီးပါပြီဒုက္ခนิโรธกามินีปฏิปทาဆိုတဲ့ဒုက္ခငြိမ်းချမ်းအကျင့်ကောင်းအကျင့်မြတ်ဟုဆိုတော့မဂ္ဂသစ္စာကိုလည်းတပည့်တော်မှာပွားများအားထုတ်ပြီးပါပြီအရှင်ဘုရားရဲ့သာသနာမှာ ဒီကိစ္စအပြင်အလုတ်လုပ်ဖို့သိဖို့ကိစ္စများရှိပါသေးတယ်။ဒါဘုရားကခွန်ပေးတယ်။မိတွေ့တော်ကောဒီဒုက္ခဒုက္ခသမုဒယဒုက္ခနိရောဓဒုက္ခနိရောဓဂါမိနိပฏิပဒါဆိုတဲ့ဒီသစ္စာ၄ပါးကိုသိရင်သိပြန်လဲငါဤတရားတော်များကိုနားလည်ပြီးငါဤတရားတော်များကိုသဘောပေါက်တယ်လို့ကြီးရဲ့
ngai daya do nya ko let dui jin dong du phin nai ni bu a di lu di buddha ba da man ga daga ji di yo dagama ji di ko u zin lu yo bo le ko ko dai ma ko ti ja tu nya da ka song ya lu ma ya bu tu nya da ka song ya lu ma ya bu daga ji di dagama ji di di ko dai ga a kuni nga me dui lo lu yut de parinya dhammaya dukkha dukkha hetu vivusito nirodho me tisigato me go sa pi tu bhavito tissa le ba ko akon lo ti pi ba bi pe pi ba bi pwa mya pi ba bi myet ma pi pi ba bi lo daga ti ya man gan soa daga a ti phin ma jin ya nai mu la แล้วคุกก็ก็ตัวเนี้ยก็ก็จีญญาด้วยดิตะกาจีญาတော့ดิสวดตาบาဖြစ်ပါบีบาบีญาบีเนี่ยหมดดิแล้วพระอาจารย์ก็ดิพระอาจารย์เนี่ยหลูก็โกไรจีญญาไอ้ตัวตะกาจีนี่ตะกวาจีนี่จับปูนาวาชีมาบ่พระอาจารย์ 30 พระอาจารย์ตัวปฐมอาจารย์ยกเลยกระสุนละพี่เอ๊ะดิอุลุเวระตอด้วยมาชื่อเดบอดี้จองเมนามาจอบิบอดี้จองเมยินมาถ่ายรอปูเลยตุบาပြောเลยสิโบโดหะมะตมิโลกาตมิตะบะเลย ญาติพี่ก็อำมาญาติพี่ก็อย่ามาพระญาติก็โกรธมาธรรมะเลยโลก3บ้านเลยงาพระญาติพี่ไอ้นี่ตัวโกรธน่ะจริงๆแก ไอ้ตัวโกไรอ่ะจริงๆอ่ะได้พระพระอสิงค์นี่จํามาอะคุกาลอะไรอ่ะดิองค์กระทาหรือบาหรือญาหรือสติภิญเชียมินหรือยุยภิแล้วยุยกอกเต็มหมดเลยเลยสรุปว่าดิเบิกหลุดเนี่ยไหว้เต็มแล้วเบิกหลุดเนี่ยตะบ้อไม่จักได้อาคาดิหลุปลาผุ่งชวนยาหลุล่ะ จตุพุทธพระอาจารย์พระอาภิโกตูตูแม้ราติไปดาหมูพระอาภิบาไปโลตูแม้ราก็ท้าวขันธ์นั้นจตุพระอาภิดาหมูตูโกไรโกก็เยเยเยโลกะต้มมามาอตุไม่สิโลตามาตามบอดิญาณอรัตตมัญญาณโลกิตันสาเสียได้ตัตติหิตะญาณရှင်พระอาภิโกงาโกไรยောက်ปี ဟုတ်လားဘုဒ္ဓဟောမတ္တိလောကသမိလောကသမိလောကသုံးပါးအတွင်း၌အဟာရီဘုဒ္ဓဟောမတ္တိဖရာအစ်ဧကာဏဖြစ်ခဲ့ပြီဒီလိုကြင်ညာပြီးတော့မှဥစဉ်လို့ဘောဓိပင်ကနေပြီးတော့မိဂရာကိုကြွားအဲ့ဒါကြောင့်ဓမ္မစကြာတရားကနာပြီးတဲ့တရားဓမ္မကြီး ပါလို့ရမယ်သစ္စာ၄ပါးပြီပြီပြီသစ္စာ၄ပါးကိုအာယုံပြုပြီပြီသစ္စာ၄ပါးကိုပွားများပြီပြီအထုတ်ပြီပြီလို့ကိုယ်ကိုယ်တိုင်ကဒီကြည်ညာနိုင်ရင်ကြည်ညာလဲဆိုတာလဲဒီ ဈေးကရောက်ပြီးတော့မောက္ခဘုရားပြောတာမဟုတ်ပါဘူးကိုယ်ရတယ်ကိုကိုယ့်အကူပီတိဖြစ်ဖို့ပြောတာဟုတ်လားငါဒုက္ခသစ္စာကိုသိတယ်လူတယောက်ဖြစ်ပြီးသမုဒိယသစ္စာကိုပယ်ရမယ်လို့သိတယ်လူတယောက်ဖြစ်ပြီးနိရောဓသစ္စာကိုမျက်မှောက်ပြုရမယ်လို့သိတယ်လူတယောက်ဖြစ်ပြီးမေဃသစ္စာကိုပွားများရမယ်လို့
ติเดลุติเดไดบัวเมียบีบีเอดิโลโกอาโกสิเทอะกูบิโลดิโบฎะธรรมตังฆะซะเลยจรณะ 3 มาเนี่ยบัตเตบิโลเอมตะนิดเนี่ยเดองค์กาบีจีธรณาบีจีเลยไอ้สิกขันธ์หมู่ฤดิวนัยอย่างย่องนัยอย่างจูซาจักเอ้อไดต้นลุติกิสสะ ไอ้นี่တော့ကဒီသစ္စာလေးပါးကိုကြည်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 ဦးဇင်းတို့ဒီညည၃ညဟောထားတဲ့အတိုင်းအကြံပြင်းတော့လူတိုင်းလူတိုင်းကြည်ကြည်သွားပြီလို့ဦးဇင်းတို့ယုံကြည်တယ်အဲ့ဒီလိုယုံကြည်တဲ့အတိုင်းဒီမိမိယနေ့ ပြီးတော့ထားတဲ့သစ္စာလေးပါးအမြဲမပြတ်ဒရဇအခုတွေကပြောတဲ့အစီအစဉ်တိုင်းညအေယဝင်းနဲ့ခါမဖြစ်စေသို့မဟုတ်အေယကထားတဲ့ခါမဖြစ်စေမပြောက်မပြစ်မမေ့မလျော့သောတတိတရားဖြစ်သည်အပမာဒိနာတံပါဒိသာကိုဘုရားကပြိဋိဘံပြုကဏီမာခဲ့တယ်မမေ့မလျော့သောတတိတရားဖြစ်ကြိုးစားပြီးတော့အထုပ်ပွားများကြလို့ရှိရင်မောက္ခစင်စစ်အပြင် ตันติทุกข์ဆိုတဲ့အင်းကြီးမှချမ်းသာမိမိတို့ရင်ဝယ်ပိုက်နိုင်ပါလိမ့်မယ်အဲ့ဒီလိုရင်ဝယ်ပိုက်နိုင်ရအောင်ဒီကာလဓာတ်သမယဓာတ်အချိန်ဒီအခါဒီဆွဲမနေဘဲနဲ့ယခုပြည့်စက်ကယခုဘဝ၌ကြိုးစားပြီးဒီကာလသူမဟာတပ္ပဒါနာဝုရိယကြိုးစားပြီး အထုနိုင်ကြပါစေဂုံးသတိဝိမေဘိခဝိယံသာပပဇိတေနနသေဝိတဝါကတမေတွင်ယောကြယံကာမေစုကာမစုခံလီကံယောဂောဣနောကံမောဘောထောဇနိကို อนริโยอนัตถสังหิโตโยจายัมมัตตกิลามทานโยโกทุกข์อนริโยอนัตถสังหิโตเอติโคเวขเวอุโบหันเตอนุปากัมมะมะจิมาปฏิปทา ยักขุกรณีญาณกรณีอุปัสสมายะอภิญญายะสัมโพธายะนิพพานายะสังวัตติกตมาจะสาภิกขเวมัชฌิมาปฏิปทาตถาคตินาภิสัมพุทธาจักขุกรณีญาณกรณี อุปัสสมายะอภิญญายะสัมโพธายะนิพพานายะสังวัตติอยามีวะอริโยอถังกิโกมะโกเสยทีรัมสัมมาทิฏฐิสัมมาสังกัปโปสัมมาวาจาสัมมากัมมันโตสัมมาอาชีโวสัมมาวายามะ สัมมาสติสัมมาสมาธิอยัมโคสาภิกขเวมัชฌิมาปฏิปทาตถาคตินาภิสัมพุทธายักขุกรณีญาณกรณีอุปัสสมายะอภิญญายะสัมโพธายะนิพพานายะสังวัตติ อิดังโคปนาภิกขเวทุกขังอริยสัจจังยาติปิทุกขจราปิทุกขปยาติปิทุกขมรณังปิทุกขังอภิสัมปโยโกทุกขปิเยหิเวปโยโกทุกขยามปิชานาลภติตังปิทุกขังสังขิเตนะปัญจุปาทานขันธาปิทุกขา
Yayam Tana Bono Bhavika Nandi Raga Sagada Tatara Tatara Hinandini Seyadhidam Kamadana Bhavadana Vibhavadana Idam Kopana Vikavi Dukha Nirodham Riyasajam Yo tasai vatanaya asesa viraga nirodho jago pati nesago mudhi analayo idam ropana vikave dukha nirodha gami nipati vadariya sacham ayami vāriyo thangiko mago Sviyadhiram samadhiti samasankabu samavajya samakamantu samajiyo samavayamo samasati samasamadhi Hidandukham ariyasa janti me bhikave Bhubhe anano sute sudhame sujakong udabari gyanam udabari panya udabari vaya udabari aloko udabari tankho panidam dukhang ariyasajam parinyanti me bhikhave tankho panidam dukhang ariyasajam Parinyadandimevaikhave Bhavve ananasute sudhammesu Chakum udabari gyanam udabari Banya udabari vaya udabari Aloko udabari Idam dukhasamudayam ariyasajandimevaikhave Bhavve ananasute sudhammesu jakum udabari gyanam udabari panya udabari vijja udabari aloko udabari Dankho panidam dukha samudayam ariyasa jambahatabandhi me bhaikhave Dankho panidam dukha samudayam ariyasa jambahinanti me bhaikhave Bhavve anano sute sudhame sujakum udabari gyanam udabari panya udabari Vaya udabari aloko udabari Idam dukha nirodham ariyasa janti me bhaikhave Tankho panidam dukha nirodham ariyasa janti Sachi katavanti me bhaikhave Tankho panidam dukha nirodham ariyasa janti Sachigatanti me bhaikhave bhavve anano sute sudhamesu Yakum udabari gana udabari banya udabari vaya udabari aloko udabari Idam dukha nirodhami nipati vadari asajanti me bhaikhave Tankho panidam dukha nirodhami nipati vadari asajam bhave davanti me bhaikhave Tankho panidam dukha nirodhami nipati vadari asajam bhave davanti me bhaikhave Bhavve anano sute sudhame sujakum udabari gyanam udabari panya udabari Vaya udabari aloko udabari Yavakivanja me vaikhave ime sujadu suriyasa jesu evam dipari vatandvada sagaram yathabhutam Jnana dasanam nasu visudhamohosi Nivadavaham bhikhave sadivaki loki samaraki sabrahamaki sasamana brahmaniya bhajaya Sadivamanusaya anuttaram samasambodhi Abhisambodhodi bhajanyasin Yadho jakho me bhikhave ime sujadu suriyasa jesu Evam
Sandi Bari Wadam Dada Sagaram Yatha Budam Yana Dazanam Suvi Sudam Mahosi Atham Vikawe Sadi Viki Loki Samaraki Sabram Kisa Samana Brahm Niyabajaya Sadi Vamanu Swaya Anuttaram Samasamodi Abhisam Udhodi Bajanyasi Gyanam Japaname Dasanam Udabadi Hagoba me vimodi ayamandi majadi natidani punabho. Dukkha Dukkha sura kaisa ne patte pi do panama che mo ye ji ba le chalo lo ba da tia wo ko kwe si ka ja de pugu mya ha a thu ta kai chalo lo buddha ba da lo a mi khan ya de pugu mya a ni ne บาลายะอลุติโกลุกจะเดทานะหมู่ดิลุกจะเดศีลสอดลุกจะเดภาวนาปွားจะเดกรรมฐานยึกตาปွားจะเดอุโบสถเรียนสอดติจะเดบาลายะอลุติลุกจะเอลุบาลายะอลุติลุกจะเดปกุอติจิโกบ้าจองปฏิเสธตะเลบ้าจองอุโบสถน่ะเลบ้าจองกรรมฐานเตยอ้าทุตะเลบ้าจองวิปัสสนาปွားตะเลบ้าจองวิบาลายะอลุติลุกตะเลลุ ตะโดดเดียวๆปุ๊กกูก็เมยแกยตูญีซอชี้ย่แม่อาชีตะคู่ก็တော့ทุกข์นี้เนี่ยลูกด่าไว้ชี้อ่ะทุกข์นี้เนี่ยลูกปฏิเสธเดทุกข์นี้เนี่ยลูกอุโบสถ์ทุกข์นี้เนี่ยลูกกรรมฐานภาวนาปွားเลยทุกข์นี้เนี่ยลูกกรรมฐานวิปัสสนาเตยอะไรอ้าทุกข์เป็นภาษานี้อึดเป็นลุบๆยีมั้นแจกก็บาแล้วสุดတော့ทุกข์นี้หมดแกด่าไว้ชี้ทุกข์นี้หมด ဒါရင်ဒီဒုက္ခနေမှုဆိုတဲ့ကိစ္စအဲဒီလူသားတယောက်ကိုအဖို့ရမှာလူသားမလို့ရင်းတဲ့ကိစ္စတစ်ခုလူသားနဲ့မနှက်တဲ့ကိစ္စတစ်ခုလူသားနဲ့မထိုက်တဲ့ကိစ္စတစ်ခုလူသားလက်မခံတဲ့ကိစ္စတစ်ခုကရှိပြီအဲ့ဒါပါလဲဆိုတော့ဒုက္ခဒုက္ခဒုက္ခဆိုတာကိုလူသားလက်မခံနိုင်ဘူးဒုက္ခဆိုတာကိုလူသားမနှက်တဲ့ဘူးဒုက္ခဆိုတာကိုလူသားမလို့ရင်း ဒါဖြင့်ဒုက္ခသစ္စာပရိနိယဓမ္မလို့ဆိုတော့အဲ့ဒီလူသားမလို့ရင်းတဲ့ဒုက္ခလူသားမနှက်တဲ့ဒုက္ခလူသားလက်မခံနိုင်တဲ့ဒုက္ခကဘာလဲဆိုတာကိုပရိနိယဓမ္မပိုင်းခြားသင်တဲ့ဝေဘာပိုင်းခြားပြီးတော့ကြည်ပါသိရမယ်တရားဖြစ်ဒုက္ခဆိုတာသိရမယ်တရားဘာလဲဒီဒုက္ခဒုက္ခဆိုတာဘာလဲဒုက္ခဆိုတာပါဠိကလေးလေးဗမာလူကဘာလဲ ดุตระกะเคเจอะเนกะระคัมมะติสีขะมุดุขะระบาเลดุขัมมะติดุตระกะเคเจอะเนกะระคัมมะติสีขะมุอะตีมะขันไนนาดุขะตีขันมุอะเคเจระดุขะดาจิดิดุระมาตีมะขันไนนาเบะเนမျိုးရှိကလေးနမတိမိမိခန္ဓာကိုယုတ်တရားနဲ့ပတ်သက်ပြီးတော့ โอยะเนี่ยอปอมางายะเนี่ยอปอมาเตยะเนี่ยอปอมาตีไม่ขันได้บาปิโลเลยมวยละแกมวยละแกน่ะก็บาเลผิดทาโอราลาลาเตยะก็บาเลผิดทาไอ้จิ้มหมู่เป็ดหมู่ปอมามีขันธ์ตัวยุติยะเนี่ยปัดเสร็จปิโลตีไม่ขันได้ปฐมะตะนี้เอ้อล่ะกูธรรมสัจจะปุตตานะนี่ขอได้ทิศาลีบาเตยะก็ปาลีโลเป็ดโลพ่นได้เลยสุดอ อีรังพอบานะไปคุยทุกข์อริยะติสังสารติทุกข์สารติทุกข์ญาติติทุกข์มรณะติทุกขังสาระปริติเนียะเยเชอุวะเยเชนาเยเชปริติเนียะเยเชปริติเนียะบาละจิตตาโอราณาราเตยะก็บาละจิตตาเอริจิ้มหมู่เป็ดหมู่ก็มาตั้วปิ๊ดตีไม่ขันได้โอหมู่ก็มาตีไม่ขันได้นามหมู่ก็มาตีไม่ขันได้เตยหมู่ก็มาตีไม่ขันได้บาจุโลเลมวยละ ปฐมทุกข์ดุติยทุกข์ก็บาเลปิยวิปโยคทุกข์อาปิตังปโยคทุกข์ยัมปิสสานะลัพพิตังปิทุกข์อะเพียงอะเสตานะยะกับพุทธบาตมาโยมนี่ก็เมียนจ้างหน่ายะคิดตุยะได้คามายะราริโหมโลจินมุไม่ยะราริโหมโลจินเนี่ยอโลชิอ่ะต้องตะเนี่ยยาริโหมไม่ยะไอ้นี่ก็มาตั้วปิยไม่ขันได้โลจินเนี่ยทุกข์ปฐมทุกข์ก็บาเลจิเปตทุกข์ดุติยทุกข์ก็บาเลโลจินเนี่ยทุกข์
ဒီကနာလာဘုံမြဲတယ်လို့ထင်တာကြောင့်ဒီတဲ့ကောင်းတဲ့နေရာတွေကိုသူကရောက်ချင်တယ်ဆိုတဲ့ဒီတဲ့ဆိုးတဲ့နေရာတွေကိုသူကရောက်တယ်ရောက်ရမှာကြောက်တယ်ဆိုတဲ့လောဘဒေါသနဲ့ရှင်တယ်တဏှာမာနဒိဋ္ဌိနဲ့ရှင်တယ်အစွဲဒုက္ခဒုက္ခသုံးမျိုးရှိအဲ့ဒီဒုက္ခသုံးမျိုးတမျိုးမဟုတ်တမျိုးလူသားအရင်ဆိုင်ကြုံနေရဒီဒုက္ခသုံးမျိုးမှာတပါးရင်ဆိုင်ကြုံနေရတခြားဒုက္ခမရှိ အဲ့ဒီဒုက္ခသုံးမျိုးတမျိုးမဟုတ်တမျိုးနဲ့ရင်ဆိုင်ကြုံနေရသောပုဂ္ဂိုလ်သည်စားရတောက်ရသွားရလာရကြံရစီရလှုပ်ရကြံရမှာမျှတာမှုမရှိတဲ့ပုဂ္ဂိုလ်ဖြစ်တဲ့အတွေ့သပါရမမျှကြတဲ့ပုဂ္ဂိုလ်ဖြစ်တဲ့အတွေ့အပါယပုဂ္ဂိုလ်အပေကြတယ်ဆိုတာအပေဒီမှာကြပါမိမိခန္ဓာကိုယ်ယုတ်တရားနဲ့ပတ်သက်ပြီးတော့အိုမှုပေါ်မှာနာမှုပေါ်မှာသိမှုပေါ်မှာသိမခံနိုင်ဘူး အပြင်ကအသေးသာအနာအယတာတွေနဲ့ပတ်သက်ပြီးတော့ငန်းငန်းတဲ့လိုချင်တဲ့အပေါ်မှာသိမခံနိုင်ဘူးဒီခန္ဓာ၅ပါးကိုမြဲတဲ့ခြင်းပြီးတော့ဒီတဲ့ကောင်းတဲ့နေရာတွေကိုသွားရောက်ချင်နေဆိုတဲ့သဘောဒီတဲ့ဆိုးတဲ့နေရာတွေကိုရောက်ချင်နေဆိုတဲ့ရောက်မှာကြောက်တယ်ဆိုတဲ့သဘောအဲ့ဒီပေါ်မှာသွားပြီးသိမခံနိုင်ဘူးဆိုတဲ့ဒုက္ခသုံးမျိုးအဲ့ဒီဒုက္ခသုံးမျိုးတမျိုးမဟုတ်တမျိုးနဲ့
Eric Doka told you, Equal machine, now for machine, the lasagna, as I told you, the other Poko, the Awizi Jare, how we see. Equal Saja machine. Ah, Machida, we see Saja. Equal Saja machine. Eric Doka told you, Bemadi, let the Kananara machine. Doesn't be Chilare Doka told you, Kananara Machadi Jazu. Bemadi Doka. Ima, the way you are, Kalivari. Jama mati tam negita wen negi logan siwa jinya baby logan temu desa logan ni logan sa logan ni loga kami di desa ini ada wen ini dekwa lo kana go yung dia nak logan di la cik logan cik jauh ni di masih de logan ni ya ni bang eh di masih logan ni ya cik oh di masih balik juga lah le ni ni dekwa jadi ya jauh tu boleh ngamu ni ni ada dekwa cik masuk lo hala เนเน่เลยอยู่อะไรเนี่ยอยู่อ่ะก็บาลีไม่อยู่เดี๋ยวเนาะแหละอลุกก็ไม่ขึ้นบาลีอยู่ไปอลุกไม่ขึ้นแต่ตาละกาลิตะคู่เลยเราช่วยไล่เราดูมานลีนี่อยู่ด้วยแล้วมาเบยอยู่ดีเนี่ยพ่ออยู่ด้วยเนี่ยอย่างเอาไว้ไม่ขึ้นหรือเปล่ามานลีนี่อยู่เนี่ยก็อยู่ด้วยแล้วมาอย่างนี้เนี่ยเดะๆๆอ่ะไอ้มะตามะกาโยลิงมาเลยมองนี่น่ะมามองนี่น่ะมาช่อๆไปแล้วยาวน่ะอะล่ะมองดาเจอเนี่ยเอาไปเว้ยอะล่ะ จ้าไก่บาลีจ้อดูจีนาตองมามองนี่น่ะมาจ้าไก่อ่ะบาลีจ้อสวยจีนนี่ก็นี่ไม่ใช่สกาลุ่นตําลิงมาตะเนรอถามาไอ้มาลีซื้อจูเนี่ยอโจจีพะน่ะย้อมเนี่ยอโจจีสิโพ้งอยู่ด้วยเดียวกับพะน่ะลาวพะน่ะลาวดิโจจีอ่ะแก้ขัดไม่ได้บ่อยู่ด้วยเอากะแล้วพะน่ะมาบ่าวอโปว่าแล้วขอมองนี้ป้องกะเลยสุดอกถ้าบ่อยู่ด้วยเบ้อแก้ขัดไม่ได้อ่าดิบ่อยู่ด้วยเนาะงาจีนาซ้านเลยมาเด้สุดอก เจ้าอยู่ดูด้วยปัญญาได้หมดใส่ใส่ใหญ่ๆดิโยยี้ใส่เนี่ยลาพี่တော့ဝဲတယ်ခွင့်လူတက်ကဘာနဲ့လာဘူးယောအမကြီးခင်ဗျာဖနာပဲလောက်လဲဖနာကလေးကိုင်ပြီးတော့မေးမေးတော့ဇေယျသူကအပြူကြီးကကြားပြီးတော့ဖနာပဲအပြူကြီးအပညာဆိုင်မောင်ကြီးရဲ့ကျမဖနာကနမောတတာပါခွင့်လူတက်နမောတတာဘယ်လောက်ကျင်းလာလို့မရ ตัววิจุรีติ้วပြီးတော့တခါတည်းတွတ်ကြည့်တာတွတ်လို့ကိုမရဘူးဘာပြောတာလဲနမောတာကဘယ်လောက်ဆိုတာလဲအာနောက်တော့မှစဉ်းစားတယ်အဒီဈေးကျုပ်တဲ့ငါပညာသားနာလဲဒီဘုန်းကြီးတက်ကလည်းလူလေကိုအဲ့တော့မှသူကပြန်ပြီးပညာပြရဲ့ကျွန်တော်နမောတာလာတော့မပေးနိုင်ပါဘူးခင်ဗျာဘဂဝါပဲပေးနိုင်ပါတယ်ဈေးကျုပ်လည်းကြောက်ကြပါတယ်အလောက်ကမဖြစ်ဘူးအရောက်ဝင်ဖြစ်တော့အဲ့တော့သူကဟာအရောက်ဝင်ဖြစ်တော့ငါရ
ကျမတို့မောတာပါရောက်ပဲလောက်လဲဆိုတော့အဲဒီလိုတွေကပြောပြီးရကျမတို့မောတာပါကကိုကြပါကျွန်တော်ဘကွာခုနှစ်ကြပါခင်ဗျာအဲ့ဒါလို့အလုံးမဖြစ်တော့လက်ပြစ်လို့ကြမ်းတာလောက်ရတဲ့ဘောတွေလည်းရှိတယ်အဲ့တော့ပါဠိလေးကလည်းပြောပါသေးတယ်အဲ့ဒါတော့ဒုက္ခဆိုတာပါလေဒီခန္ဓာကိုယ်ယုတ်တရားဖြစ်တဲ့ဒုက္ခလိုချင်တဲ့ဒုက္ခဆွဲဒုက္ခဖြစ်တဲ့ဒုက္ခကပါလေဒီခန္ဓာကိုယ်ယုတ်တရား मुई लागे रहा बाले पिता, ओरा ना रहा पिता का बाले पिता,
အပြင်ကအဆင်းကအနားရတာလေအကြီးကြီးတွေနဲ့ခါမှာငန်းငန်းနဲ့လူကျင်နေဆိုတဲ့လူကျင်မှုတရားဒီလိုက်ဒုက္ခခန္ဓာကိုယ်ခန္ဓာငါးပါးကိုမြဲတယ်ရှင်းပြီးတော့တိတိကောင်းတဲ့ဘဝတွေကိုယ်ကရောက်ချင်တယ်ဆိုတဲ့လောဘနဲ့ရှင်တဲ့ဒုက္ခတိတိဆိုးတဲ့နေရာတွေကိုရောက်သွားမှကြောက်တယ်ဆိုတဲ့ဒေါသနဲ့ရှင်တဲ့ဒုက္ခအဆွဲဒုက္ခအဲ့ဒီဒုက္ခသုံးမျိုးဖြစ်ဒါဖြင့်ရှားကြည့်ရ
ကျေးဇူးတင်ပါတယ်ခင်ဗျာတော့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 
อะไรนะลงกับเรื่องนี้เมื่อสิ่งที่น่าจริงนะเขาจีชาจีโกจีเฮียวุฒิโยจีสุดเลยอาจีจัดเตียร์ที่ดูยาบัตรอ่ะตัวจีจัดเตียร์ชาวบ้านอาจีน่าเสียน่าน่าอย่าลาบุตรบาร์มาอยู่สุดเลยอาจีจัดเตียร์ชาวบ้านเอริอาณาเส้นน่าบาร์เรมเลยเบียร์ฮารุดูขาลุชาลุไม่ยาประเทศชาติบุกบ้านเราลงกับเรื่องนี้เสกุสับประเทศชาติรูเบล่าอุบลสิเสกุเวียนยานันเตียนันนึงดีพัดดอสุดเลย เมื่อสิ่งเนี่ยเส้นเนี่ยได้เด็กมาพี่โบราณเนี่ยเมื่อสิ่งที่วุ่นวายเลยเอริเชื่อมาเลยเมื่อสิ่งเดียวเนี่ยดุกขาสุดาเมื่อสิ่งนี้จะทำไว้อันนี้เนี่ยเส้นเนี่ยเมื่อดุกขาสุดาเมื่อสิ่งมีเนี่ยรู้เลยเมื่อสิ่งที่เดียวเนี่ยดุกขาสุดาชาลุไม่ยาชาลุไม่ยาไม่ใช่ก็ใช่ก็ไม่ใช่แต่เจ้าหนุ่มก็ดีดุกขาเดียร์เนี่ยเนี่ยเนี่ยยังไงก็จะจุ่มเนี่ยบาลเลยดุกขามามาเลยเนี่ยดุกขาสุดาใช่เดียร์ยังกูบาลเลยใช
ยกกูยุ่งมาอมันมีอมันติดพี่รอไอ้ยกบ่มาตะกายะบ่เพ็ญเนี่ยงั้นๆเนี่ยถ่าลงมุบ่ผิดเพ็ญเนี่ยป้องเด้ฉะฉันตั้วอยู่กามะตนากะหลุดเด้ประมาณโตใต้สถานเนี่ยเปล่าแม้สวยอาเซนตันอนาหยาดาดิบ่มาโลจินาหากามะโลอัตถาตะบาวะ
ကျက်ကဟာကာမတဲ့တာဟာတပါဝါလောကဥမာနဲ့ကျွန်တော်တို့ဝှေ့ထားတဲ့ဥဝိသဟာအဲ့ဒီကျွန်တော်တို့ဝှေ့ထားတဲ့ဥဝိသဟာကိုတို့လို့ချွတ်ထားလို့လည်းမရဘူးကိုကိုညှင်းမရကြဒါကြောင့်ကျွန်တော်တို့ဥဝိသဟာဝှေ့ထားအဲ့ဒီလိုဝှေ့ထားတဲ့အခါမှာကိုယ့်ကိုဝှေ့ထားရင်ကာမကပြည့်တယ်သူတို့ကဝှေ့ထားရင်အဲ့ဒါကာမကျွန်တော်တို့ဝှေ့ထားတဲ့ဥဝိသဟာကိုသာသတိပြန်ရွှေ့ချေကအပြင်အကြောင
ကျွန်တော်ဝေစားဝေရအဲ့ဒီအချိန်ကအကြောင်းတရားသုံးပါးနဲ့ကဝေရင်ကာမကလို့ပြောတာတဘာဝအရာဝင်အဲ့ဒီကနေပြီးတော့မှလွန်ခဲ့ပြီးတော့မှအကျူမအကြောင်းမအကြမ်းမနိုင်တော့မှတထုံးမပိုးမဖဲမဆိုပြီးတော့ဇာချက်လာရင်တော့ဖြင့်အဲ့ဒါကာမမျက်စိနားနာကြာကုန်းနဲ့အသေးနာနားရတဲ့တိုက်တဲ့ခါမျိုးလေအဲ့ဒီဝေစားဟုသာရကထားလို့ပဲလူကျင်နာဟာကာမလူအပ်တာတဘာဝကြိုက်တာဟာကာမတဲ့တာဟာတဘာဝ လောကဥပါဒ်ပြာဒီတရားတိတိယတုတ်ပြောက်တဲ့လူမမတယောက်တစ်ဖက်ကငန်းစေချွေးလို့ဆွေးနေရှိတယ်တစ်ဖက်ကကြောက်ပြီးတမရာတိတွေရှိသူကြိုက်တာကဘာကြိုက်တယ်လဲအချင်းကြောက်ပြီးတမရာတိတွေကြိုက်သူတဲ့တာကဘာလဲငန်းစေချွေးလို့ဆွေးကြိုက်တာကိုလူဝဲတုံးဆောင်လိုက်ရင်အဖျားတွေတက်ပြီးတော့အပူပြင်းထန်ပြီးဒါမလကသေးသွားလိုက်တဲ့တာကိုလူဝဲတုံးဆောင်လိုက်ရင်ဆွေးတက်ပြီးဖျားပြောက်သွားဒါကြောင့်မျက်စိနာနာကြာ
ကျိုက်ခါကိုပဲပြီးတော့တဲ့တာနဲ့နေပါဆက်ခါမှာပေါင်းတယ်မှာအဲ့ဒါကာမလို့နည်းနည်းလိုချင်တာကိုနည်းနည်းပယ်ရင်ကျိုက်ခါကိုနည်းနည်းပယ်ရင်နည်းနည်းညီမြားများပယ်ရင်များများညီအကျိုးပဲပေးလိုက်ရင်အဲ့ဒါနေပါအဲ့ဒါနေပါကာမတဏှာကဖြစ်လို့ချင်မှုဒုက္ခနေနေလိုအပ်တာနဲ့နေသွားနေရကာမကာမအနေနဲ့မသုံးဆောင်မင်းနဲ့သဘာဝအနေနဲ့ လိုအပ်တဲ့အနေနဲ့တဲ့တဲ့အနေနဲ့ဒါလည်းဒီဝဲသုံးတော်သွားပြီကာမကဘဝတနာမိမိရရှိထားတဲ့ဘဝဒါအကျိုးတရားကြီးရထားတဲ့ဘဝဖြစ်လာခဲ့ဖြစ်လာခဲ့ရင်အိုရနာရသိရမှာပဲဒါဘုရားရဟန္တာတော်မှာဆောင်လဲလို့မလို့မအိုးခြင်းမနာခြင်းမသိခြင်းကကိုယ်အလိုဆောင်လဲလို့တို့သာလို့အဲ့ဒီမလို့တဲ့ဘဝမှာကိုယ်ကတော့ငန်းငန်းနဲ့ဆာလောင်တဲ့အနေနဲ့ပြစ်တုံးကတော့ဖြစ်ပြီးတော့မပြတ်ခဲ့ ဟုတ်တယ်အနတ္တအမှုတ္တမအရာကတော့ဗာလေဖြစ်ရပြရမှာပဲဒါသဘာဝနိယာမအနတ္တအနိစ္စဥပါဒဝေယသူသဘောသူဆောင်းနေတာပဲအဲ့ဒီပုံမှာသွားပြီးတော့ကိုကမအိုခြင်းမူမနာခြင်းမူမသိခြင်းမူအိုရမှာကြောက်တယ်နာရမှာကြောက်တယ်သိရမှာကြောက်တယ်အိုမှုအတွက်ဆွေးရည်ပူပန်နေတဲ့နာမှုအတွက်ဆွေးရည်ပူပန်နေတဲ့သိမှုအတွက်ဆွေးရည်ပူပန်နေတဲ့အဲ့ဒါဘဝတရားဟောအိုရာနာရာသီရာဟာသဘာဝအနိစ္စအနတ္တဥပါဒ
ကြောင်းတူတူတရားမပြီးဘူးလုံလာတူတူတရားမပြီးဘူးကိုယ်မှာချက်သားတဲ့ကခမောင်းဟင်းနဲ့ငါချောက်ကြောနဲ့ချက်သားဟင်းနဲ့မစားနိုင်ဘူးယေရှုကပြန်မှန်းတယ်ချက်သားဟင်းနဲ့စားလောက်အောင်လည်းပဲလုံလာတူတူတရားမပြီးဘူးအကြောင်းတူတူတရားမပြီးဘူးအဲ့လိုကြောင်းကျိုးမဲ့တရားတွေပေါ်မှာသွားပြီးတော့ငန်းငန်းနဲ့ဖာလောင်းနေတဲ့ဒုဒ္ဓံတွင်းနေခေါ်တဲ့ဘဝသိတဲ့ဆိုရဲမိမိရရှိထားတဲ့အခြေခံကလွန်ခ
ลูกจีนนี่ดิเดชูเนี่ยบัวนี่ก็ยောက်ပြီးတော့သွားမှာအကြောင်းပဲကြောက်ပြီးတော့အပေါ်မောဒီပြီးတော့ငန်းငန်းနဲ့လူချင်းတွေဒါအောက်ကြီးတွေငုံကြီးတော့ကြောက်နေတာဟာလောဘဒေါသနဲ့ရှင်နေဝိဘွားအဲ့ဒီတခါသုံးရကိုနည်းနည်းပယ်ရင်နည်းနည်းမြည်မြားများပယ်ရင်များများမြည်အကျိုးပဲပယ်ရင်အဲ့ဒါနိဗ္ဗာန်နိဗ္ဗာန်ဒီသူတိမချုပ်မီစကြရရတော့တရားများတာဖြစ်ပြီးတော့အချက်ကိုလက်ခံရခဲရေတော့ ပဒါနာအကြောင်းရင်းကတက္ကာတိအမှဆွဲမှုများတာဖြစ်တယ်။နိဗ္ဗာန်ဆိုတာဟာတဲ့မသိခင်ရမယ်တရားများတာဖြစ်ပါတယ်တဲ့။သေပြီးကိုယ်မှာရရမယ်ဆိုတာတက္ကာတိအမှဆွဲမှုများတာဖြစ်ပါတယ်တဲ့။တက္ကာတိအဖွဲ့ကြမှာသတ္တသင်္ဃာဆရာတော်များဘာသာပြန်ဆိုထားတာရှိတယ်။နိဗ္ဗာန်ဒီသုတိမချုပ်မီစကြရရတော့တရားများတာဖြစ်ပြီးဟူသောအချက်ကိုလက်ခံရခဲရေတော့ပဒါနာအကြောင်းရင်းကတက္ကာတိအမှဆွဲမှုများတာဖြစ်တယ
ကျောင်းစကားနဲ့ပြောတယ်ဒုက္ခကရောနိဗ္ဗာန်အကျိုးတရားကြည့်တဲ့ဒုက္ခသုံးပါးညင်းညာဟာပါကြည့်လဲနိဗ္ဗာန်အနေခန္ဓာအိန္ဒနဲ့နိဗ္ဗာန်နန်းတင်တာတွေကိုကထာဝတိပါဠိကြောကြနိဗ္ဗာန်ကတခြားခန္ဓာကတည်းမျိုးဆိုပြီးတော့ယူကောင်းပါသလားနာရီဟောတာပြီတဲ့ဒီလိုလွယ်မသာမယူကောင်းဘူးတဲ့နိဗ္ဗာန်နာပြီးခန္ဓာပြိပတ်တာနေဝနိဗ္ဗာန်ခန္ဓာနဲ့တိုက်လဲတာတည်းတဲ့ဝိတုဒိမကြ
ไอ้บาวเวชุจาดิเดตอกบาดิดิตานิพพานอนุบาดิดิตานิพพานอ๋อเวชุจาดิจ้าแล้วสังฆราชญาญาติโหติกาญาญาโกเลยชุบลาเกเรกิสสาบาบาแล้วสุดแล้วสังฆราชญาญาติกาญาญามาวุฒวาณะกวยจาเดพุทธะพยาศีเนี่ยตะกว่าเยหางาญาหาเด้ขันธ์มันเนี่ยเมสุมังโกมาอ๋อเมียนจาดิเด้ด้วยปรินิพพานสารณโนมุปิมาอนุบาดิดิตานิพพานโกเมมอกปิไหนเด้ปรินิพพานสารณโนมุปิเมมา ตาอุบาทิเตตะกูดาเมนเมมอบิดวานะตะโชติสังฆาเตยาติกาเตยาเตยาတော့မဟုတ်ဘူးတဲ့ဗုဒ္ဓဘုရားသခင်နဲ့တကွာယဟနာမြာမင်္ဂလာလို့အောင်မြင်တော်မူတဲ့အတွေ့အနုပါတိတေတာနိဗ္ဗာန်ကိုမျက်မှောက်ပြနိုင်တယ်ဒီလိုဆိုကြကျွန်တော်တို့သဘောပေါက်တာကျွန်တော်တို့လက်ခံတာကတော့ဓမ္မစကြာဆိုတဲ့ဓမ္မစကြာဘုရားတနာတုတ်ရအထောက်အထားအရာအနတ္တရဲ့အပြိမာရဲ့အခြေခံအရာပိရိကကျမ်းရင်းများရဲ့အဆိုအမိန့်အရာ ตาอุบาทิเตตะอนุบาทิเตตะကိုကျွန်တော်နိဗ္ဗာန်နဲ့မတွဲပါဘူးပုဂ္ဂိုလ်နဲ့ဒါနဲ့တွဲပါဘယ်လိုလဲตาอุบาทิเตตะပုဂ္ဂိုလ်อนุบาทิเตตะပုဂ္ဂိုလ်ตาอุบาทิเตตะပုဂ္ဂိုလ်ဆိုတာဘာလဲឧបတံအကျွင်းနဲ့တကွာနိဗ္ဗာန်မျက်မှောက်ပြုနေတယ်ဘယ်လိုပုဂ္ဂိုလ်မျိုးလဲသောတာပန်တရဂါအနာဂါဆိုတဲ့ပုဂ္ဂိုလ်များဟာအတ္တဝါရိပါဒံအကျွင်းနဲ့နိဗ္ဗာန်မျက်မှောက်ပြုအနု
อนุบาลิติกาปกุติโลกะเตยาโลวาติโยมะสุติจีกาสกะลุ่ชอกเจกุตบอปอกตวายปี้บาดีเดวุมกะเตยาจุโลติทุกขะอดีตนาโลวาติทุกขะปิจองดีนิโรธาติทุกขะเนียะนิพพานนิชิบาโลเมลันนิทุกขะเนียะอะติณีสาเนตอกุโลยีทาเมสุปะมาโลยูโลเลกอปิซาวเตยะ4จองหลอกเวสิอีเดวุมกะเตยาจุโลติทุกขะอดีตนาโลวาติทุกขะปิจองดีนิโรธาติทุกขะเนียะนิพพาน ชิบาโลเมลันนี่ทุกข์นี่อ่ะจริงตีบุงกะปะบุงตุงมาบุงตุงมาสรเราจนเราอ่ะอสเวเนี่ยสรเราตุ๊ยะตะบุงตัวเมียญาญาย่ออเปยอ่ะตีบุงกามะกะคนตะบุงเดี๋ยวบุงกะนะเซ่ไอ้หลุตัวเมียญาตุ๊ยะตะบุงตุงมาเป็นมาได้ที่ขันนามกามะกุกามะบัวเดี๋ยวมาผิดเลยญัตติลานาชาโกก็นี่ไปแล้วอเซ่นาอนาหยะในใต้แต่คํางั้นๆเนี่ยขาลาวุฒิอยู่ซอกามะบุกามะบัวที่ขันนามาผิด ยุบบ่ยุบบ่บัวปัจจุยาบ่ติดแล้ววะกัจจิเลบะจ้องยิงขันพี่တော့กะไล่ยีก็หนีพี่တော့มาผิดบ่ล่ะเลยห้อยขันนากูยุบเปียไอ้บ่มาโอยะมาจောက်เกนายะมาจောက်เกเตยะมาจောက်เลยเสียขันนากูยุบเปียอีบ่มาพี่เหยเป็ดเลยสุดะตะบาวะบ่มาตั้วพี่တော့พี่เปียมาอมันมันไม่ติดหรอกพี่ต้องก็พี่ล่ะเกพี่တော့มาเป็ดฉินเนี่ยบ่มาเอ้อยุบบ่ยุบบ่บัวไอ้ยุบบ่ยุบบ่บัวเวนาปัญญาติงคาระเวนาติดตัวนำแม่ขันนาเลบะไส้กู้เนี่ยจันซะพี่တော
ဒီလိုကဘာရောက်နေတဲ့တဏှာလောဘကြောင့်အဲ့ဒီတဏှာလောဘကိုပယ်လိုက်ရင်ဒါကဒီနိရောဓဒုက္ခနေရာနေပါ
Every neighbor, yeah, I don't know about it. She borrowed my land. Neighbor, yeah, Jimmy. Every Nadoya go pay to rap, eh? Every Nadoya go pay and live in Bajim. Oliver got mega, this after the mega ship by landing. Tija to Wanya. Don't let Nadoya pay on it. Make it about water. นี่เนี่ยเจ้าตัวนี้อยู่มาไอ้ท่านเป็นเท่ไอ้เจ้าตัวนี้เนี่ยมายีโอ Di tempat ini juga segalanya pada dibuat dia sendiri. Jemna bukan dia siap. Si orang mati hohon ni tempat ini sudah balik. Beliau tempat ini di komplek. Anak saya wah, juga anak saya di pada di daya hari tempat ini. Di bawah balik. Memilih aja tu, memilih aku tu. Amami aman tiga ha. Ada amian mami tempat ini. Eh tempat ini juga amian mami ha. Belum dia mami. อาชีพอ่ะเหนื่อยด้วยดาดิหลุดิอ่ะจนเราโลกหลุดดาดิอ่ะเนี่ยสิแหละล้ํามาเนี่ยหลุดโดนละอาชีพอ่ะนี่บาละอาชีพอ่ะนี่ด้วยแต่สุดแล้วอดิเลียขันธ์ล่ะเนี่ยสิแหละล้ํามาเนี่ยหลุดดิฮะเนี่ยสิแหละล้ํามาเนี่ยในเป็นเสือลูยาขี้ตัวเองอลัวรู้เนี่ยไม่อยากเป็นมันอลาดูตอนเนี่ยสิแหละล้ํามาเนี่ยโลกหลุดดาดิอ่ะอาชีพอ่ะเหนื่อยด้วยดาดิหลุดเว้ย ไอ้อาชีพอย่างนี้ถ้าตีเลยครับบาดเจ็บเลยนี่ถ้าอยากอยากกูเนี่ยหนาบุบีด้วยตามมาเด็กก็บาดเส้นอะไรกันตัดเส้นอะไรเด็กก็เว็บอะไรก็ทั้งเส้นเด็กก็บวมอะไรก็ยังงานอะไรเนี่ยจริงๆเนี่ยขามาบาดเจ็บเลยเลยอะไรก็เราเต่าไม่เลวไม่ก็เราไม่เอาไปเราเจ้าไม่ก็เราเอาไปสุดเลยอันนี้มาปุ๋ยปุ๋ยยี่ยี่ด่าเลยถ้าฟังเดี๋ยวนี้เส้นอะไรเนี่ยเนี่ยข้าจะอาชีพมาปุ๋ยเจ้าสิเดี๋ยวเต่าไม่มาอยู่อาชีพเดี๋ยวเ
ကျေးဝါမြင့်လာနားနဲ့ဆန်းတဲ့တိုက်တဲ့ခါမှာအစင်းအားပါလဲရုပ်ကျေးဝါမြင့်လာနှာခေါင်းနဲ့အနားနဲ့တိုက်တဲ့ခါအနားအားပါလဲရုပ်ကျေးဝါမြင့်လာရှာနဲ့ထွေ့ထွေ့ပြန်နဲ့တိုက်တဲ့ခါမှာဒီအားပါလဲဆိုရုပ်ကျေးဝါမြင့်လာမမြင်ဘူးအဲ့ဒီမမြင်တဲ့သဘောကိုမမြင်ပါဘူးလို့အမှန်မြင်အမှန်သိအောင်စဉ်းစားပါသိကြပါဝေဘာမှာစသဖြင့်ပါပွားများပါများပါရဲ့ဘာဖြစ်လဲသံမာဒိဋ္ဌိပြီး
ကိုယ်ပဲလို့စကားပြောပြောရမယ်ကိုယ်ပဲလို့အလုံးမျိုးလုပ်ရမယ်ကိုယ်ပဲလို့အတက်ဝဲမှုပြုရမယ်ဆိုတာဟာသူ့လမ်းညွန်နေစရာမလိုပါဘူးတပါးသူအကျိုးမချိခိုက်တဲ့စကားတပါးသူအကျိုးမချိခိုက်တဲ့အတက်ဝဲမှုတကားတပါးသူအကျိုးမချိခိုက်တဲ့မိမိကြီးဘဝကြီးဘဝကြောင့်အလုပ်ကိုလုပ်တတ်သွားပါပြီတိလမဲ့ခင်ပြီးပါအဲ့ဒီတိလမဲ့ခင်ထိမ့်တဲ့လောဘဘူးဒီဝါရမအားထုတ်တိုင်းအားထုတ်တိုင်းတတိတ
The Naboya go bear it. Beluga bear, make it about Walua. Do you? Come up, he doesn't. The Naboya bear it at the Woba Babi. Make it about Walla and he at Woba by Baba. The Chinese Nashiba, Shiba, the Ballet, Ubat. The Nabian of Ubat. Ubat has a Bale, Uba Adana, Kay Sadu, Uba Kay Adana Sadu. Yes, in that, they have a child. Every child you Uba Kay Adana Sadu. They are Sadu. Yes, you got two, got your Sadu there. Naga, now got your Sadu and the Kama, now got your Sadu there. Shakuga, Ayala, put up out, got your Sadu. Uba Adana, Kay Sadu. Every Uba of Benioshi, Kama, Kabu Bada. กามะสาซวยอะเทอะนายาละพุทธบาตุเรกามะสวยอะกามะนายินซาเดชุบาราอายุซวยอายุโซซวยเดยุเดมาเรอายุมันเนอายุกาวเนอายุมะกาวเนอายุโซพี่ดออะเสยลากะเนดูซะทาเกอายุเรโบมาตั้วพี่ดอซวยอะซวยตะคุเนตั้วเช็งกัดเจนตงเอริอายุซวยเปยอะเอริอายุซวยเปยเปยดอบาลุอะ ติราบราบติราบิบาราทะเลซวยอะม่ามาเวรบายชาจิไม่ใช่เว้ยเนี่ยอะม่าดิเจ้าเราอาจารย์อาจารย์เวรบายชาจิไม่ใช่เว้ยเนี่ยอายะเราอกายุลักขณ์จิต้องท้าเด้
ကလေးရွှဲလေးကိုပေးရအဲ့ဒီကလေးရွှဲလေးကိုပေးတခါပါလို့ရမယ်ဆိုတော့အတ္တဝါရိပါရာဝိညာဉ်ရွှဲဒီဝိညာဉ်လေးကိုရှိရလို့လက်ခံပြီးတော့မှဤဘဝဟိုဘဝကုလူကျက်သားတယ်ဆိုတဲ့အရင်အဲ့ဒီဝိညာဉ်ရွှဲပေးရအဲ့ဒီဥပါဒံလေးချက်ကိုပေးတာလည်းပဲတဏှာသုံးရပေးတာနဲ့အတူတူပါပဲအဲ့ဒီဥပါဒံလေးချက်ကိုပေးတာတဏှာသုံးရကိုပေးတာလည်းပဲမဲ့ကေရှင်ပါပွားတာနဲ့အတူတူပါပဲတိတ်တယ်လမ
ဒုက္ခနိရောဓဂါမိနိပြညာနာအယံဥစ္စာဓမ္မတွေရှိတယ်။ဆေရာဝတိယာမေဆင်းပြကြောင့်ဝတိယာမေဆင်းငြိယာဝတိယာမေဆင်းငြိယာအကျင့်ဝတိယာ။ဒါကြောင့်ဆေရာဝတိပြီးတော့မှာသမှုရိယာပယ်ရမလား။ဒုက္ခဝတိပြီးတော့မှာသမှုရိယာပယ်ရမလား။သမှုရိယာပယ်ပြီးတော့မှာနိရောဓဆိုင်ပါလား။နိရောဓဆိုင်ပြီးတော့မှာမဂ်ကေချေပါပွားရမလား။လို့ဒီလိုလည်းမေးစရာမဟုတ်ပါဘူး။ဒုက္ခကိုပိုင်ပိုင်နေနေသိရင်သမှုရိယ
ကပွားပြီလားနေရောရကိုပိုင်ပိုင်နဲ့နဲ့ဆက်အောင်ဟုတ်ခေါင်းချနိုင်ရင်ဒုက္ခသိပြီလားသမှုရိယပဲပြီလားမက်ကပွားပြီလားမက်ကကိုပိုင်ပိုင်နဲ့နဲ့ပွားနိုင်ရင်ဒုက္ခသိပြီလားသမှုရိယပဲပြီလားနေရောရဆိုင်ပြီလားအဲ့ဒါမက်ကပညာတကိမ္မတာမက်ချက်ချက်ဆိုင်ပါတခုစီခွဲလို့မရဘူးမလိုပါဘူးလက္ခဏာကိုခွဲရချာနာသင်ရှားအောင်လာလေတေကြနေရခြင်းဖြစ်အဲ့ဒါဒုက္ခညာကိုပိုင်ရင်စက္ကာဒိဋ္ဌ
ဒီလိုကညာကိုပိုင်ရင်သတ္တရာဒိဋ္ဌိကွာတယ်မေကညာကိုပိုင်ရင်အကုရာဒိဋ္ဌိကွာတယ်ဒိဋ္ဌိလေးပါးကာလေးပေါ့ကာမတဏှာကိုပယ်နိုင်ရင်ပိုင်မနေနေပယ်နိုင်ရင်ကာမဘဝကာမဘဝမှာယုံကြည်မှုတွေမြင့်ဘဝတဏှာကိုပိုင်မနေနေပယ်နိုင်ရင်ဘဝဘဝဘဝမှာယုံကြည်မှု